ನೆನಗಿರೋ ಜನರೆಲ್ಲ ಗುಣಯುತನ ಗಣಮೂರ್ತಿ ಮದವೂರ ಗಣನಾಥನ ಗಣಮೂರ್ತಿ ಮದವೂರ ಗಣನಾಥನ ದೇವರ ದೇವ ಕೃಪಾಕರನ ಆ ಭಾವಜ ವಿಷಯಕ್ಕೆ ಸಿಲುಕದನ ಕೋವಿದ ಗಿರಿಜಯವರ ಸುತನ ಸುರಮುನಿ ನಮಿತ ಸರ್ವೇಶ್ವರನ ಆ ಪರಮಾತ್ಮ ದುರಿತ ಭಯಂಕರನ ವರವಾದ ಊರ ವಿಘ್ನೇಶ್ವರನ ತೋಂದನ ದಿನ್ನತಿ ತತಿ ದಿನ್ನತಿ ತಿಂದನ ದಿನ್ನತಿ ತತಿ ದಿನ್ನತಿ ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯಾ ಸದನ ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯಾ ಸದನ ಸುಗುಣ ವಿಶಾಲ ದಯಾ ಸದನ ಬಾಲಗಿರಿ ಜಯಲ ಬಾಲ ನೆನೆಸಿ ಬಾಲಗಿರಿ ಜಯಲ ಬಾಲ ನೆನೆಸಿರಿ ಜಲವ ಸವರಿದ ಶೀಲ ದಯಾನಿದೆ ದರೆಯುಳು ರಂಗಿಸುವ ಆ ಧರೆಯೊಳು ರಂಗಿಸುವ ಮದವುರ ಪುರದುಳು ನೆಲೆಸಿರುವ ಮದವುರ ಪುರದುಳು ನೆಲೆಸಿರುವ ಕರುಣದ ನಿಜ ಕಿಂಕರರಿಗೊಲಿದು ಕರುಣದ ನಿಜ ಕಿಂಕರರಿಗೊಲಿದು ಮನದಿರವನು ಪಾಲಿಸುತ್ತಿರುವ ವಿನಾಯಕ ಪಾಲಿಸು ಗಜವದನ ಸುಗುಣ ವಿಶಾಲ ದಯಾ ಸದನ ತೊಂದನ ದಿನ್ನತಿ ತತಿ ದಿನ್ನತಿ ತತಿ ದಿನ್ನತಿ ಇಂಧನ ದಿನ್ನತಿ ತೊಂದನ ದಿನ್ನತಿ ತತಿ ದಿನ್ನತಿ ಇಂಧನ ದಿನ್ನತಿ ತೈ ದಿನನ ದಿನದಿ ದಿನದ ದಿನದಿ ತತ್ತ
ತುಂಗತೋ ತಗದ ದಿನತೆ ಯೋಗ ಕರ್ಮಾಸು ಕೌಶಲಂ ಒಂದು ಎಂಚಿನ ಏರೇ ಗೊತ್ತು ಒಂದು ಎಡ್ಡೆ ಪದವಿನ ಹೊರ ಉಂಡಾಂಡು ಎಡ್ಡೆ ಮನೆತನದ ಪುಟ್ಟಾಡುಂಡಾಂಡು ಎಡ್ಡೆ ಅಪ್ಪ ಅಮ್ಮಗ ಮಗೆಯಾದು ಪೋಡುಂಡಾಂಡು ಪೂರ್ವ ಜನ್ಮದ ಸುಕೃತ ಫಲ ಬೋರಿಗೆ ಸತ್ಯ ಯೋಗ ಭಾಗ್ಯ ಸೇರ್ದಿತ್ತಂದಾಂಡು ಜೀವನದ ಏತ್ತಮಲ್ಲ ಸಾಧನೆ ಮನಪೇರ ಅಪ್ಪುಡು ಜೀವನದ ಕೀರ್ತಿ ಸಂಪಾದನೆ ಮನಪೇರ ಅಪ್ಪುಡು ಮಲ್ಲ ಪದವಿ ಪಡೆಯರ ಅಪ್ಪುಡು ಸತ್ಯ ಅದಕ್ಕೆ ನಿದರ್ಶನ ಎನ್ನ ಜೀವನ ಅದು ಹೋಯ್ತೀನಿ ಎನ್ನ ಜನ್ಮ ಓಲಾಂಡು ಮನೆಗೆ ಓಲಾಂಡು ಕಂಚು ಕಡಗಿನ ಅರಮನೆ ನಮ್ಮ ಅರಮನೆ ಈ ತೌಳವನಾಡದೆ ಭಾರಿ ಪ್ರಸಿದ್ಧಿ ಪಡೆಯಂಚಿನ ದಯಗೊಂಡ ಈ ಊರು ಬಂಗಾರದ ಬುಳೆನೆ ಆಪುಡು ಮನ್ಪಿನವು ಜನಕ್ಕುಲ್ಲ ಪ್ರತೀತಿ ಅಂಚಿನ ಕಂಚು ಕಡಗಿನ ಅರಮನೆಟ್ಟು ಎನ್ನ ಜನ್ಮಾದ ಹೋಯ್ತಂದು ಇತ್ತ ಎನ್ನ ಪಾಲಕ ಅರಸತ್ತಿಗೆ ತಿಕ್ಕಿದಿರಿ ಎನ್ನ ಪಾಲಕ ಅರಸತ್ತಿಗೆ ತಿಕ್ಕಿದಿರದಕ್ಕ ಯಾನು ದಾನಿ ಮಣಿಪಂದೆಗೊಳ್ಳುದೇನ ಬಳ್ಳಗೆ ಹೆಚ್ಚ ಮೇಲೆ ಬರುತ್ತೆ ಜನಕ್ಕುಲು ಅಕಲ ಕೇಳಿರ ದುಂಬು ಅಕಲ ಸಮಸ್ಯೆ ತೆರೆದು ಅಕಲ ನಡುಕ್ಕುವುದು ಆ ನಡುಕ್ಕು ಜಾಗ ಬಿಡೋಚಿ ಐನ ಅಡೆಗೆ ಸರಿ ಮಲ್ತುಕೊಳ್ಳುಳ್ಳೇದು ಅತ್ತ ಮಾತಾ ಜನಕ್ಕುಲ್ಲ ಐನಾತಿ ಪಿರಾವ್ ಕುಳ್ಳುವೇರಿ ಅಂಡ ಪಿರಾ ಇತ್ತರಗಲೇನಿ ಪಿರಾವೇ ಬಿಡ್ತಾನ ನಮ್ಮ ಪಂಪಿನ ಇತ್ತಲ ಪಂಪಿನೇನೆ ಪಿರಾವರಿ ಹಚ್ಚಿ ಮೂಳುಂದತ್ತು ಜೀವನಲ್ಲ ಪಿರವರಚ್ಚಿ ಮೂಳಿ ನಮ್ಮನೆ ಜಾಗೊಂಡು ದುಂಬು ಬಲೆ ಮಾತಿರ್ಲ ದುಂಬು ಬಲೆ ಅಂತ ನಮ್ಮ ಮನ್ಪ ಅಂಚಾದು ದುಂಬು ಬಲೆ ಅಂತ ಬಾಯಿಗೆ ಬಂಡಲ್ಲ ಯಾರಂತ ನಮ್ಮ ದುಂಬು ಬರ್ಪಣಂಚಿನ ವ್ಯವಸ್ಥೆ ಎಲ್ಲ ಮನ್ಪಡೋದು ಪ್ರಜೆಕ್ಕನ ಕಷ್ಟನೇ ಎನ್ನ ಕಷ್ಟ ಪ್ರಜೆಕ್ಕನ ಸುಖನೇ ಎನ್ನ ಸುಖ ಅಂತ ತೆರೆದು ವ್ಯವಹಾರ ಮಾಡ್ತೀನಿ ಊರ್ದ ಜನಕ್ಕಳು ಈ ನಿತ್ಯಗ ಯಾಕ ಸಾಲೆಯರು ಪ್ರಜಾರಂಜಕೆ ಇಂತ ಏಕ ಸಾಲೆಯರು ಪ್ರಜಾರಂಜಕ
ರಾಜಕೀಯರು ಮುಖಾಂತದ ಪಾತೆರ ಒಂದೊಂದಿಲ್ಲ ಮನಸ್ಸುಗೊಂದು ರೀತಿಯ ಸಮಾಧಾನ ಒಂದುಂಡಿಯ ಸಮಾಧಾನ ಉಂಟು ಎಂತ ಎಲ್ಲ ವಿಷಯ ಈರೆಗ್ ನಿಜ ಮಾತಾಂಡ ಒಂಜಿ ವ್ಯವಸ್ಥೆ ಆಡು ಅತನ ರಾಜ್ಯಕ್ಕೆ ಆಡು ಇರ್ನ ಮನಿ ಜವನಾತಿಗೆ ಆಡು ಈರೆಗ್ ಸರಿ ಚಿನ್ನ ನೋಡಿ ಸರಿ ಚಿನ್ನ ಮರಲಿಂದ ಈರೆಗೊಂಜಿ ಸಮಾನತೆ ಬೇಕಲ್ಲೇರ ಅಂಚ ವ್ಯವಸ್ಥಿತವಾದ ಯಾನುಪ್ಪನ ರೀತಿಗೆ ಎಂಕ ಸರಿ ಸಮಾನತೆ ಇದ್ರೆ ಬೇತಿಯರ್ಲಿದ್ದೇನೆ ಓಡೆ ಮುಟ್ಟೆ ಬಂದು ನಮ್ಮ ಊರ್ದಾಗ್ಲೇ ಬಂದ್ಪೇರು ಏಕಸಾಲೇರ ನರಮ್ಮಣಿ ಅತ್ತು ಬಕ್ಕದಾನೆ ಭೂತಾಗ್ಯದ ಕ್ರೀಡೆ ಪಿಶಾಚ್ಯ ಕಣ್ಣಿಗೆ ತೋಜಿನ ದೇವರು ಅಂಚಣ್ಣ ದೈವತ್ವದ ಒಂದು ಸ್ಥಾನಮಾನನ ಏನಾರ ಮಂದಿದ್ರೆ ಎನ್ನ ಪ್ರಜೆಕ್ರಿಯಕ್ಕೆ ಕೊಡ್ತೇರಿ ನೆಕ್ಕೆ ಪುರ ಅಗ್ಲಿಯನ್ನ ಮಿತ್ತು ದೀನಂಚಿನ ಪ್ರೀತಿ ವಿಶ್ವಾಸನೆ ಕಾರಣ ಅದುಂಡು ಇನ್ನು ಕೆಲವರ ಹೊಂಪೇರಿ ಏಕಸಾಲೇರನ ಜೀವನ ಬಂಪನ ಮೂಡೈನ ಮುಂದಿತ್ತಿನ ಸೂರ್ಯ ದೇವರನ್ನ ತೇಜಸ್ಸದ ಕೊನೆ ಬೆಳಗೊಂದುಂಡು ಹೊರತು ಏರ್ಲೆಕೊನೆ ಸೂರ್ಯದೇವರು ಎಂಚ ಮೆನ್ಕೊಂದು ಮಿತ್ತು ಬರ್ಪೇರು ಅವೇ ರೀತಿ ಏಕಸೋಲೇರು ಎಂಕನ ಅರಸರು ದಿನನಿತ್ಯಲ ಬೆಳಗೊಂದುಳ್ಳೇರು ಅಣ್ಣೊಂದಿದ್ದಾರ ಅಂದ ಕೆಲವು ಹಿರಿಯಾಕ್ಲೆ ಪುಣ್ಯನಾಕ್ಲೆ ಮೂಲು ಕೆಲವು ಅಣ್ಣನಾಕ್ಲೆ ಮಾತ್ರ ಬೇತ ಬಣಂದುಳ್ಳೆ ರವಕೆ ಅಂದ ನೀರಿ ಎಂಚಿನ ಹಣ್ಣೊಂದುಳ್ಳೇರು ಏಕಸಾಲೇರು ಅರಸುಳಿ ಅಂಡ ಅರಸುಂದ ಆವಡಾಟ ಆ ಕಡೆ ಅರಸಿಂದು ಬರ್ಚ ಅರಸುಂದ ಅರಸಿ ಬೋಡ ಒಂಜಿ ಮಹಾರಾಜನ ಪೀಠಡು ಕುಳ್ಳೋರ್ನಂಡ ಒಂಜಿ ದೆತ್ತಮ್ಮ ಇಟ್ಟೊಂಜಿ ಪೊಂಜಾವ ಬರ್ಚಿ ಮೂಲೊಂಜಿ ದೀಪ ಕತ್ತಾರೊಂಜಿ ಪೊಂಜಾವ ಬರ್ಚ ಸುಮಾಕರ ಈ ಪಂಪುಣಿಟ್ಲ ಅರ್ಥ ಈ ತಿರುಟ ಒಂಜಿ ವೈಯಕ್ತಿಕವಾದ ಜೀವನದ ಬಗ್ಗೆ ಆಲೋಚನೆ ಮಾಡ್ತೇನೆ ಏನೇ ಆಗ್ತದೆ ಎನ್ನ ಬಗ್ಗೆ ನಾನು ಈ ತಿಂಗಳ ಒವೇ ರೀತಿಯ ಆಲೋಚನೆ ಮಾಡ್ತಿದ್ದೇನೆ ಮಲ್ಲಕ್ಕೆ ಕುಕ್ಕರಿಯನ ಬಗ್ಗೆ ಚಿಂತನೆ ಮಾಡ್ತೀನಿ ಎನ್ನ ಜೀವನದ ಮದಿಮೆ ನಾವು ಅದು ಎನ್ನ ಪಟ್ಟದ ಎಡಭಾಗದ ಹೊರತು ಧರ್ಮ ಧರಿಸಿಕೊಳ್ಳೋಣ ಬರ್ಬಿಡವು ನಾನು ಕನ್ನಡ ಎನ್ನಿದ್ದಂಡೆ ಇಂತ ಎನ್ನ ಬಗ್ಗೆ ಯಾನೇ ಎಣ್ಣೆ ಅಂದಿನ ವಿಚಾರ ಎನ್ನ ಎಡ್ಡಿಪುಡಿ ಎನ್ನಿದಿನ ಎನ್ನ ಜನಕ್ಕಳು ಎನ್ನ ಹಿರಿಯಾಕ್ಳು ಎನ್ನ ಪ್ರಜೆಗಳ ಪಾತ್ರ ನಾನು ಅವಕ್ಕೆ ನಮ್ಮ ದಾದಾನ ಬೆಲೆ ಕೊರಡ್ತೇಯ ಜನಕ್ಕುಳ್ಳ ಪಾತ್ರ ನಮ್ಮ ಬೆಲೆ ಕೊಡ್ತಿದ್ದಂಡ ನಮ್ಮ ಆಕಳೆ ನೀತು ಮೋಕೆ ಮಂತದಾದ ಪ್ರಜೆಗಳು ದಯವುಂಡ ಇಡೀ ಈ ವ್ಯವಸ್ಥೆ ಈತಿ ಎತ್ತರಡು ಉಂಟುದಿರು ಪಾತ್ಯರುಂಡ ಐದು ಕಾರಣ ದೇವರ್ಲೆ ಕೊಂದು ಅಭಿಮಾನಿಲ ಅಕ್ಲತ್ತೆ ಅರ್ಥ ಪಂಚಾಯತ್ ಐಕೊಂದು ಮಾನ್ಯತೆ ಕೊರೋಡೆ ನಮಗೆ ಮದಿಮೆ ಆವಡೆ ಅಂದ ಇದ್ದ ಏನನ್ನು ಈ ಮದಿಮೆ ಅವಡು ಎಕ್ಕಾಡು ದುಃಖ ಒತ್ತೆ ಅಂತಂದಿಲ್ಲ ಎನ್ನ ಬಗ್ಗೆನೇ ಪಾತಿರಲಿಲ್ಲ ಏನಾದ್ರು ಲೆಕ್ಕಾಚಾರ ತುಳಿದ ಈ ಏನಾದ್ರು ಪ್ರಾಯ ಇರ್ತದಲ್ಲ ತುಳೆ ಈ ಮದಿಮೆ ಬಂದು ಬಣ್ಣ ಒಂಜಿ ಗೊತ್ತು ಆ ಉಮೇದುಡು ಜನಕ್ಕೂ ಎದುರೆದುರು ಬರೋ ಶುರು ಅಂತ ಈ ಸತ್ಯ ಮದಿಮೆ ಹಾಕಿರತ್ತ ಮಾತುಗಳು ನಮ್ಮ ಅಕ್ಕಳ ಬಗ್ಗೆ ಆಲೋಚನೆ ನಮ್ಮ ಬಗ್ಗೆ ಆಲೋಚನೆ ಮಾಡ್ಬೇಕು ಅಂದ ಕುಸುಮ ಇತಿಹಾನ ಮದುವೆ ವಿಚಾರ ಈತ ಪ್ರಾಯ ಅನ್ನಲ್ಲ ನಿನ್ನ ಜೀವನದ ಈ ದಾಯ ಮದಿಮೆ ಯಾನ ಮದಿಮೆ ಆಪುಜನ್ನ ಈ ಮದಿಮೆ ಆಪುಜ ಮದಿಮೆ ಆಪುಲ್ನ ಒಂಜೆ ಸಮಸ್ಯೆದ ಕಟ್ಟನಿಲ್ಲದೆ ಕೊನಪುಲ್ನ ಒಂಜೆ ಮದಿಮೆ ಆವೋಡು ಪಂಪುನ ಈ ನಿನ್ನ ಜೀವನದ ಮದುವೆ ಬಣ್ಣ ವಿಷಯ ಬಂದಾಗ ಅವು ಸಮಸ್ಯೆದ ಒಂಜಿ ಮಾಲ ಕಂಟೆಲ್ ಒಂಜಿ ಉರುಳದ ಬಂದ್ರೆ ಮದುವೆದ ವಿಚಾರ ನಿಕ್ಕಿದಾಯ ಅಂತ ಬೇಜಾರು ಕೆಲವು ಸರ್ತಿ ಉಪದೇಶ ಕೊರಿಯರ ಸುಲಭ ದಯವಿಟ್ಟು ಉಪದೇಶ ಉಚಿತ ಈ ಕೆಲವು ವಿಮರ್ಶೆ ಬಂದಿದೆ ಅವು ಸರಿಯತ್ತು ಬಣ್ಯರ ಸುಲಭ ಅವು ಸರಿ ಅಂತ ಬಣ್ಯರ ಗೊತ್ತಿತ್ತು ಅಂತ ಅಂಜಾದ ಯಾನೀರ್ ಮದಿಮೆ ಆಲೆ ಅಂತ ಬಣ್ಯರ ಗೊತ್ತು ನೀವು ಯಾನ ದಾಯ ಮದಿಮೆ ಆತಕ್ಕೆ ಬಣ್ಯರ ಏನಡ ಕಾರಣ ಕಾರಣ ಬರೀ ತಪ್ಪು ಮಾಡ್ತೇನೆ ನಾನು ತಪ್ಪು ಮಾಡ್ತೇನೆ ಬನಿಯರ ಜನಕ್ಕೆ ಗೊತ್ತು ತಪ್ಪದ ದಾನೆ ಮತ್ತೆ ಆ ಎಂಚ ಸರಿ ಮಾಡ್ಕೊಂಡಿದ್ದ ಬನಿಯರ ಗೊತ್ತಿದ್ದು ಆಂಡ ಈ ಮದುವೆ ಬನಿಯರ ಗೊತ್ತು ಮದುವೆ ದಾಯ ಅತ್ತಜಿ ಮಾಡ್ಬಿಡ ಕೊಂಚ ಉದಾಹರಣೆ ನೀವು ನೋಡೋಣ ಯಾನು ಮೂಜಿ ಸರ್ತಿ ಬಣ್ಣದ ಎರವಣ್ಣ ಮೂಜಿ ಸರ್ತಿ ಬಣ್ಣದ ಎರವತೆ ಎರಡು ಹನ್ನೊಂದು ಮೂಜಿ ಮುಚ್ಚಿ ಸರ್ತಿ ಓಡೆ ಮತ್ತೆ ಐದು ಬುಕ್ಕ ಯಾನ ಮದಿಮೆನೆ ಆಪುಜಿ ತೀರ್ಮಾನ ಮಲ್ತೆ ಹೌದಾ ನೀ ಕಾತು ಬೇಜಾರು ಬರ್ತೀನಿ ಒಬ್ಬನೇ ಕೊಂಚ ಮಾನಸಿಕ ಕಾಯಿಲೆ ಕಾತನಿ ಮದುವೆದ ವಿಚಾರ ಬಣ್ಣದು ಇನ್ನಟ್ಟು ನಿಕ್ಕಿದಾದ ಮಾನಸಿಕ ಅಂದೇ ಸುರು ಕೊಂಚ ನಿಕ್ಕುವೆ ಮಾತ ಸಂಸಾರ ಇಲ್ಲು ಪುರ ಎಟ್ಟೆ ಮನೆತನ ಮಾತ ಸರಿ பொண்ணான்னு தூது குஷியாண்டு நீங்க பொண்ணான்னு தூது குஷியாண்டு அகலಗೆ ಏನಾನ್ ತೂದಲ ಕುಶಿಯಾண்டு ಏನು ತೂದು ಕುಶಿಯಾண்டு ಅವಾಗ ಮದಿನಾದಿ ಆಯ್ பொண்ணನ ಅಪ್ಪನ ಒಂಜಿ ನಿಬಂಧನೆ ಇತ್ತು ಈ ಮದ್ವೆ ಅಪ್ಪನ பொண்ண ನಿಬಂಧನೆ ಕೊರ್ರಿ பொண்ணನ ಅಪ್ಪೆ ಎಂಚ ಎನ್ನ ಮಗಲೆಗೆ ಬೆತ್ತ ಇತ್ತನ ಇಲ್ಲ ಅಪ್ಪುಜಿ ಅಲೆಗೆ ಬೆತ್ತದ ಕೊರಿಯರ ಗೊತ್ತುಚ್ಚಿ
ಮಾತಿರಲ್ಲ ಎನ್ನಿ ಒಂದು ಇಲ್ಲರ ಒಂದಿರಕ್ಕೆ ಬೆತ್ತಲಿಪ್ಪನಪ್ಪ ಬೆತ್ತದ ಬೇರೆ ಬಂದಿನ ಅಮೃತದ ಸಮಾನ ಆದ್ರೆ ಈ ಪೌರ್ಣ ಬೆತ್ತದೇ ವರ್ಷದಿಂದ ಬರೋದು ನನ್ನ ಕಾರಣ ತಾನೆ ಅಲ್ಲ ಇಕ್ಕದು ಬೇತ ಜವನೇಂದು ಬರಿದೆ ಗೊತ್ತಂತ ಅಲ್ಲಿಗೆ ಬೆತ್ತದ ಬರಿದು ಗೊತ್ತು ಇನ್ನೊಂದು ಕಾರಣ ನನ್ನೊಂದು ಬರಿಕ್ಕದಿಕ್ಕ ನಾನೊಂದು ದಿಕ್ಕು ಬೋ ನನಗೆ ನಿಲ್ಲೇ ತೋಟ ಉಂಟ ಕಂಡ ಉಂಟ ಹೆಣ್ಣ ಮಗಳಿಗೆ ತೋಟದ ಬೆಲೆ ಗೊತ್ತಿದ್ದು ಅಲ್ಲಿಗೆ ತೋಟಕ್ಕೂ ಜತ್ತದ ಅಪ್ಪುಜಿ ಅಭ್ಯಾಸ ಇನಿ ಮುಟ್ಟ ತೋಟಕ್ಕೂ ಕಾರ್ದಿತ್ತು ಜಾಲು ಬೊಕ್ಕ ಕರ್ನಾರ ತುಪ್ಪೆ ಕೈತಲ್ದ ಜವನ ನೊಟ್ಟುಗೂ ಆಪೆದ ತೋಟಡು ತಿಕ್ಕದು ಉಡ್ತಲ್ಲ ಅದು ತೋಟಕ್ಕೆ ಜತ್ತು ಜಾಲ ಬಂದ ಒಂದು ತೋಟದೋಡ ಇಕ್ಕದ ಉರಿಯ ಅಂಚೋರಡ್ಡು ಸತ್ಯ ಅಂಚೋರಡ್ಡು ವಿಷಯ ಬುಡ್ಕ ಏಕ ಅಕ್ಕೇರ್ದ ಒಂಜಿ ಮಾತ್ರ ಭಾರಿ ಬೇಜಾರ ಹೌದಾನೆ ಅವು ಮೂಜಿನ ದಿಕ್ಕರು ಪೊಣ್ಣು ತೀಯರ ಪೋನಾಗ ಪೊಣ್ಣನ ನೆನಿ ಬಂದಾನೆ ಪೊಣ್ಣನ ಅವೆಂಚ ಯಾನು ಮದಿಮೆ ಅಪ್ಪನಾಗ ಅಪ್ಪೆಮ್ಮಿ ಇಪ್ಪೆರವಲ್ಲಿ ಐಟ್ಲಾಗ್ಲು ಪ್ರಾಯದಾಗ್ಲಾದಿಪ್ಪೆರ್ನೇವಲ್ಲಿ ಅಪ್ಪಗ ದೀಡೋಳಿಯ ಇಲ್ಲಲು ಪರಪೇರು ಇಚ್ಚಿಂದಾಂಡ ಅಪ್ಪೆಮ್ಮ ಇಚ್ಚಿಂದಾಂಡ ಅವನಿಗೆ ಕೆದುಟ್ಟು ಮೀನುಲಿ ಇಚ್ಚಂದ್ರಕ್ಕ ಅತ್ತ ಇಲ್ಲಿಡ ಪರಪೇರು ಇಚ್ಚಾಂಡ ಕಾಡು ಮೃಗ ಪಕ್ಷಿಲಿ ಇಚ್ಚಿಂದಾಂಡ ಕೆದುಟ್ಟು ಮೀನುಲಿ ಇಚ್ಚಿಂದಾಂಡ ಅದಕ್ಕೆ ಲಕ್ಷಣ ಇಚ್ಚಿಯ ಅತ್ತ ಅಪ್ಪೆಮ್ಮ ಇಚ್ಚಿಂದಾಂಡ ಅಂಬಿಯದಾನೆ ಭೂಮಿ ಉಡಿಯೋದು ವರಕುಣ್ಣ ಒಂಜಿ ಲೆಕ್ಕ ಬಡ್ಲಿ ಒಂಜಿ ಪೊಣ್ಣಾಗು ಬೋಡದ ಆನೋರಿ ಅಪ್ಪೆಮ್ಮನ ಬುಡಿಯರ ತಯಾರುಲ್ಲೇನೋ ಏಪುಗಳ ಇಜ್ಜಿ ಸರಿ ಇತ್ತ ಹಾಲು ಆನಾಗ ಬೋಡಾದ ಅಪ್ಪೆಮ್ಮನ ಬುಡ್ಪಲ ಕೆರ್ಪಲ ಅಲ್ಲಿ ಉರ್ದು ಬರ್ಪಲ ಇತ್ತೆ ಪೊಣ್ಣಾಯಿನಲ್ಲ ಆಲೋಚನೆ ಅಲ್ಪಚ್ಚ ಯಾನ ಮದಿಮೆ ಅಪ್ಪನ ಆನಂದಂಡ ಗುಣ ಎಡ್ಡೆತ್ತಂಡ ಇಲ್ಲಿ ಎಡ್ಡೆತ್ತಂಡ ಅಲ್ಪ ಇತ್ತನ ಆಯನ ಅಪ್ಪೆಮ್ಮೆ ಮಾಮಿ ತಮ್ಮಲೆ ಎನ್ನ ಅಪ್ಪೆಮ್ಮಲೆಕ ಅಂದು ಯೋಚನೆ ಮಲ್ತಂಡ ಈ ಸಮಸ್ಯೆ ಉಂಡ ಅಂದ ಮಾರೆ ಅಂಚನೆ ಅವಡ ದಾಯಮಂಡ ಪೊಣ್ಣ ಪಂಪಿನಾಲು ಅವು ರಟ್ಟಿ ಇಲ್ಲಿ ಬೆಳಗುನ ಅಂಚನೆ ಆಂಡಲು ಒಂದೇ ಇಲ್ಲಿ ಬೆಳಗುನಿ ಪೊಣ್ಣಂಚತ್ತೆ ಹುಟ್ಟುನ ಇಲ್ಲಲ್ಲ ಪೊಕ್ಕಿನ ಇಲ್ಲಲ್ಲ ಬೆಳಗೊಡ ಇಲ್ಲತ್ತಯ್ಯ ಬಕ ಕೆಳದಿಗ್ರಿ ಪ್ರಾಯದಾಗಲ್ಲ ಮಲ್ಪನಂಚನಿ ಅಕ್ಕಲ್ನ ಪೊಣ್ಣನ ಕೊರ್ನೇಟ ಸರಿ ಇಪ್ಪೇರು ಬೊಕ್ಕೊಂಜಿಲ್ಲದ ಪೊಣ್ಣು ಇಡೇ ಬತ್ತಿ ಬೆಟ್ಟಿಗೆ ದೀನಲ್ಲ ಆಯ್ತಿದೆ ಎತ್ತನಲ್ಲ ಆಯ್ತು ಅವಳ ಆಯ್ತಿಂದುಲ ಆಯ್ತಿಂದು ಮುಕ್ಕುಳ್ಳ ಆಲೋಚನೆ ಅಲ್ಪಡು ಬೊಕ್ಕೊಂಜಿಲ್ಲದ ಪೊಣ್ಣು ಅಲ್ಲ ಅಪ್ಪೆ ಅಮ್ಮೆ ಬಂದು ಬಲಗ ಪೂರ ಬುಡ್ದು ಎಣ್ಣಮ್ಮಗೆ ಒಂಜಿ ಮೂಜಿ ಗಂಟು ಬಾರ್ದೆಂದು ಪಾಪ ತರೆದಕ್ಕದು ಬೈದಲ್ ಎಣ್ಣಮ್ಮಗಲ್ಲೆ ಕೈ ನಾಲೇನು ಮೋಕೆ ಮಲ್ಪೊಂದು ಮುಕ್ಕಳೆಲ್ಲ ಗೊತ್ತುಂಟು ಆಲೋಚನೆ ಮಲ್ಪಡಿಯ ಅಂಚೆ ಯಾನ ಮದಿಮೆದ ಬಗ್ಗೆ ಜೀಗುಜ್ಜೆ ಬರ್ತದೆ ಮದಿಮೆ ಆಪುಜಿ ಜೀಗುಜ್ಜೆ ಜಿಗುಪ್ಸೆ ಬರ್ತದೆ ಮದಿಮೆ ಆಪುಜಿ ಯಾನಂಚನೆ ಮದಿಮೆ ಈ ಪಂಡೆ ಕಾವೋಡು ಅಂತ ಯಾರು ತೀರ್ಮಾನ ಮಾಡ್ತಿದೆ ಅಂದ್ರೆ ಯಾನು ಒಟ್ಟಾರೆ ಅದು ತಿಕ್ಕಿ ತಿಕ್ಕಿನ ಪೊಣ್ಣು ಮದಿಮೆ ಅಂತ ಬೈರ ಅಪ್ಪಣ ಯಾರು ಮದಿಮೆ ಅಪ್ಪಣಂಚನೆ ಪೊಣ್ಣು ಎನ್ನ ಮನತನಕ್ಕೆ ಸರಿಯಾದ ಪೋಡು ಎನ್ನ ಪೊರ್ಲು ಸರಿಯಾದ ಪೋಡು ಎನ್ನ ಉದ್ದ ತೋಡಗು ಸರಿಯಾದ ಪೋಡು ಅಂಚನೆ ಗುಣೊಟ್ಟು ನಮ್ಮ ಅರಮನೆಗೆ ಪತ್ನಾಳಾದ ಪೋಡು ಎಂದೇನೆ ಕಾತೊಂದಿರ್ತೇನೆ ದಯವಂಡ ಯಾನ್ ಇನಿ ಕೊಡೆ ನೀರೆಂತ ತೂಪುಡಿ ಮೂಳು ಅರಮನೆ ಮೂಜಿ ಬಡ್ತು ನುಪ್ಪುದಿನ ಪೂಜ ಅವಾಗ ಇಕ್ಕೊಂಜು ಋಣ ಅಂದಿಜ್ಜ ಎಂಕ್ಲನ್ ಬಾರಿ ಆಸೆ ಐತೆ ಈ ಅರಮನೆಗೆ ಅವಳ ದನಿಕ್ಕಲೆಗೆ ಬರ್ಪುಣ ಒಂಜಿ ಪೊಣ್ಣು ಅವು ಆರ್ನ ಯೋಗ್ಯತೆಗೆ ಆರ್ನ ಗುಣಕ್ಕೂ ಸರಿಯಾಯಿನ ಪೊಣ್ಣು ಅವಳು ಪೊಣ್ಣತ್ತ ಪೊಣ್ಣುಂಟು ಪೊಣ್ಣುಂಡು ಎಂಕಾಪುಣ ಓರುಂಡು ಹಿರೇಗಾಪುಣ ಪೊಣ್ಣುಂಡು ಒಣ್ಣೆ ಇಲ್ಲಿ ಗಂಟು ಬರ್ತದೆ ಈ ಗಂಟದ ತೂತೆ ಲೆಕ್ಕಾಚಾರ ಮಾಡ್ದ ಒಂದು ಹೌದ ಓಲಿಯ ನಮ್ಮ ನೆರೆಕರೆಂಟ್ ಆಪೆದವರು ಮಣ್ಣದ ಕಲೋಡಿ ಮಣ್ಣದ ಕಲೋಡಿ ಅನ್ನನ್ನು ಕೈ ತಂದು ಬಾರಿ ಕುದಾರ್ದ ಒಂದು ಅರಮನೆ ತಾವು ಹೌದಾನೆ ಅವಳು ಇಳಿಗಿಂಡೆ ದೆಯ್ಯಾರು ಒಂಜಿ ಮುಂಜೆ ಹೋಯ್ತ ಇಳಿಗಿಂಡೆ ದೆಯ್ಯಾರು ಒಂಜಿ ಆನಾದಿಗೆದ ಕಾರ್ಬಾರ್ ಮಲ್ಕ ಮುಂಜೆ ಬಾ ಮಾತ ಬಜಿ ಒಂಜಿ ಪೋಡ್ತೊಂಡ ಮುಂಜೆ ಹೊತ್ತೆ ಬಾ ಪೊಣ್ಣನ ಮಾತ ಬಾರಿ ಸಂಸ್ಕಾರದ ಬುಳೆಪಾಯಿನಾರು ಒಂಜಿ ಮರ್ಯಾದಿದ ಪೊಂಜವು ಮರ್ಯಾದಿದ ಮನೆತನದ ಪೊಂಜವು ಒಂಜಿ ಊರು ಒಂಜಿ ಇಲ್ಲಿನ ನಡಪ ಪ್ರಚನ ಯೋಗ್ಯತೆ ಇತ್ತನಾರು ಆರೇ ವರ್ತಿ ಮಗಲ್ಲ ಆಳಬದರಿಚಿನ ಗಿಳಿರಾಮ ದೆಯ್ಯಾರು ಗಿಳಿರಾಮ ಗಿಳಿಗಿಂಡೆ ದೆಯ್ಯಾರು ಮಗಳು ಗಿಳಿರಾಮ ದೆಯ್ಯಾರು ಈ ಜೊತೆ ಉಂಡತಿ ಅವು ಆಲಂಗೊಡ್ದು ಬತ್ತನ ರೂಪೊಡ್ದು ಬತ್ತನ ಗುಣೊಡ್ದು ಬತ್ತನ ಮನೆತನ ಸಂಸ್ಕಾರ ಪೂರ ಒಂಜೆ ಕೊಂಜಿ ದೆತ್ತು ತೀಲೆಕ ಹಂಚಿನ ಒಂದು ಆರ್ತಿ ಎಡ್ಡೆ ಬಣ್ಣ ಸತ್ಯ ಅಂದ್ರೆ ಅವನು ಸಂಗತಿ ಮಾಡ್ಕೊ ಈ ಬಂಡೆ ದುಃಖ ಎಲ್ಲ ಜೀವನದ ಬಗ್ಗೆ ಚಿಂತನೆ ಮಾಡ್ಕೊಂಡು ಯಾರು ಬೇರೆ ಆಲೋಚನೆ ಮಾಡ್ಪೇರನೆ ಇಚ್ಚಿ ಒಂಜಿ ಎಡ್ಡೆ ಶುಭ ಮುಹೂರ್ತೋಡು ನಮ್ಮ ಹಿರಿಯಾಗ್ಲೇನು ಕೂಡ ಕಡಪುಡುದು ಅವನಿಗೆ ಪುಣ್ಣಕ್ಕೆ ಅನ್ನಂಚಿನ ವ್ಯವಸ್ಥೆ ಯಾರು ಮಾಡ್ತಾರೆ ಪೊಣ್ಣು ಎಲ್ಲಗೇನ್ಗ ಎಲ್ಲಂಜಿಗೇನ್ಗ ಸುರುಕು ನಮ್ಮ ಊರ್ದ ಸಮಸ್ಯೆ ಬಗೆಹರಿಸಾಕ ಇದು ಊರಲ್ಲಿ ಒಂದು ಸಮಸ್ಯೆ ಉಂಟು ಊರಲ್ಲಿ ಮೂರು 20 ಜನ ಬಾತರಿಂದ ಆ ಬರೀಗೆ ಕೊಳ್ಳುದು ಎಡ್ಡೆ ವಿಚಾರ ಬಂದಾಗ ಸಮಸ್ಯೆದ ವಿಚಾರ ಬನಿರವಲ್ಲಿ ಅಂತಂದು ಬಂದದ್ದು ನಮ್ಮವರಿಗೆ ಬರ್ತನ ಸಮಸ್ಯೆ ನನ್ನ ದಾದ ಅದಕ್ಕೆ ನೋಡುತ್ತೆ ಯಾನು ಕಾಡ ಮುರುಕೊಲ್ಲಿ ಹಿಡಿದು ಬಾಧೆ ಆಗ್ತನಿಗೆ ಏರೆಗಳ ತರಕಾರಿ ಮಲ್ಕೊಂಡು
ಮಂಜುನಾಥ ಬೇಗ ಅವಡು ಕೋಟೆ ದೇವರ ವ್ಯವಸ್ಥೆ ಮಾಡ್ಕೋ. ವನರತಿ ರೂಪಿದ ಗಿರಿರಾಮ ಆಯ
ನೋಡು ಸಖಿಯೇ ನೋಡು ಬಾರೆ ವನದ ತೋರಣ ವನದ ತೋರಣ ಬಾದ ಸಖಿಯೇ ನೋಡು ಬಾರೆ ವನದ ತೋರಣ ವನದ ತೋರಣ ವನದ ತೋರಣ Yeah.
Thank you.
ಇದೆ ಗುಂತಾಗಂತ ಮಾಡ್ತಾರೆ ಗುಂತಾರೆ ನಮ್ಮೊಟ್ಟು ಜವನಿರ್ಬ್ರು ಇಚ್ಚಾಲಿಲ್ಲ ಉಮೇದು ತುಳಾಕೆ ಅಪ್ಪಳ ಉಮೇದಿನ ತೆಯ್ತು ಬಂಗ ಇದೆ ಪೋಳೆ ಪೋಳೆಂದೆ ಮಾಡ್ರು ಓಟೆ ಪೋಪು ತೀರೋಚ್ಚ ಅಕ್ಕ ಹೌದಾ ಓಟೆ ದೇವರಿಗೆ ಸಮಯ ತಿಳಿ ಮಾಡಿ ಹೇಳ್ತು ಮಾಡಿದವರು ಇದನ್ನು ಸುಲಭನ ಅಕ್ಕ ಒಂತೆ ಮುರ್ಕೋಲು ನಿಯಂತ್ರಣಕ್ಕೆ ಬಂತ ಇತೆ ಒಂತೆ ಅರೆ ಬೆಟ್ಟ ಐನವಂಚಿಂಚಿ ಬೈತೊಂದಿಲ್ಲ ಬಳಿ ಮಲ್ಲಜ್ಜಿ ಒಂಜಿ ಮತ್ತಡೆ ಒಂಟೆ ಅದು ಹೋಯ್ತಿರ್ಲಿ ಮನಸ್ಸು ಒಂಜಿ ರೀತಿದ ಊರೆತ್ತಾಗಿನ್ನಿ ಅಂದ್ರೆ ಆತಿಯಲ್ಲ ಕಿನ್ನಿನ ಕೆರ್ನ ನಾಡ ಪಾಪತ್ತು ತಕ್ಕಂದ್ರೆ ಐದು ತೂಣಗಳ ಕೊಂಡಾಟ ಅವನು ಖುಷಿಯ ಎಲ್ಲಿಯ ಕಿಣ್ಣಿ ಆ ಊರೆತ್ತ ಕಿನ್ನಿನ ಪತ್ತೋಡಿಯ ಅವೇನು ಅರಮನೆಗೆ ಪತ್ತೊಂದು ಬೋಡು ಆ ಊರೆತ್ತ ಕಿನ್ನಿ ನಮ್ಮ ಅರಮನೆ ಅಟ್ಟು ನಮ್ಮ ಸಾಂಕೋಡು ಊರೆತ್ತ ಕಿನ್ನಿನ ಪತ್ತೋಡಿ ಅಂದ್ರೆ ಅವು ಇದ್ದ ಕಾತುಕೊಳ್ಳುಂಡು ಮುಗುಳು ರಾಜ್ಯನ ಬರ್ತಾರೆ ನಾನು ಪಾತಾವಲ್ಲೇ ಈಗ ಕಾತುಕೊಳ್ಳು ಬರ್ಚಿ ಬಲಿಪು ಜಾವು ಆ ಬಾಗು ಓಡಿ ಏತ್ತು ಬಲಿಪು ಹಾಕಿನ್ನಿ ಅವು ಮಾತ್ರ ಪೋಡ್ತಂದ್ರು ಪೂರ ಎಂತ ಇಡೀ ಪೋಡಿಗೆ ಹತ್ರ ಹಚ್ಚಿಂಜಿ ಮಂಡ್ಯಾಡ ಅವನಿಂಚ ಎಂಚನ ಅವಡು ಏತ್ತು ಬಂಗಾರ ಅವಡು ಕಿನ್ನಿನ ಪತ್ತುನ ಪತ್ತುಂಡೆ ಇರಲಿಲ್ಲ ದೂರದಿಂದಲೇ ಕಂಡು ಪುಳಗದಿ ಮಾರಹತಿ ಮಾರಹತಿಗೊಳಗಾಗಿ ಕಾಯಲಿ ಕಂಪಿಸುವಾಗ ಕಾಯಲಿ ಕಂಪಿಸುವಾಗ ಅರಮನೆಗೆ ಬೈತೆ ನಾನು ಬೇರೆ ಮತ್ತೊಂದು ಬತ್ತನೆ ಅಂದ್ಯ ಏನಾತು ದೂರ ಬತ್ತೆ ಇರುಮೂಲೆ ವಾಕ್ಯ ಕೈಗೆ ತಿಕ್ಕೊಂಡು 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 ನನಗ ಯಾನ ಅರ್ಥೋಡು ತೊಡಾದ ಬತ್ತನೆ ಎಂಕ ತಿಕ್ಕೇತಂದೆ ಯಾನ್ ಇರಿದ್ದು ವಾಕ್ಯ ಇದೆ ಯಾನ ಅರ್ಥೋದ ಯಾನ್ ಇಂತ ಕೈ ಮಾಡ್ದೆ ಕೈಗೆ ತಿಕ್ಕದಂದೆ ಎಂಕಲ ತಿಕ್ಕದಂದೆ ಮುರ್ರೆತ್ ಬಗಂಜರ ಎಂಕ ಪುದೆಲ್ ದೊಂಜಿತ್ ಮಲ್ಲ ಬಾಡು ತಿಕ್ಕದೆ ನಿಕ್ಕ ಅವ್ವಳ ತಿಕ್ಕದರತ್ತ ಇರೆಗೆ ನ್ಯಾದಿಗೆ ಯಾನ ಬೇರೆ ಮತ್ತೊಂದು ಹೋಯಿನಾಗಿ ಉರೆತ್ತ ಕಿನ್ನಿ ತಿಕ್ಕಜಿಲ್ಲ ಬಕ್ಕೊಂಜಿ ಉರೆತ್ತ ಲೆಕ್ಕೊಂತ ನಾವೇ ಎನ್ನ ಪಾಲಿಗೆ ತಿಕ್ಕಂಡಿಯ ಹೆಚ್ಚಿನ ಕದ್ದ ಜಾಬ್ ಉರೆತ್ತಲೆ ಬಂದು ಅನ್ನಂತೆ ಅವೆಂಚಿನ ಒಂಚ ತೂಪನೆ ಯಾಕೆ ರೋಗ ಯಾಕೆ ವಾ ಚೌಡೆ ಮಾರೆ ತೂಪನೆ ಕದ್ದ ಜಾಬ್ ಒಟ್ಟರೆ ಒಂಜಿ ಅರಪ್ಪು ನಿಕ್ಕ ತೂಪನ ಅವು ತೂಪ ನಂದಿಗೆ ಎಂದ ಬುಕ್ಕ ಇಂಕ ತೂವಟಿ ಒಟ್ಟರೆ ತೂಪನ ಇತ್ತನಾಡಿಗೆ ಪೂರ ತೂಪನ ಮತ್ತೆ ಇರು ಓದು ಯಾರು ನಿಕ್ಕ ಕದ್ದ ಜಾಬ್ ತೂವಡ ಇನ ಜಾಗೆಗೂ ತೂವಾಡು ತೂಪನ ಜಾಬ್ ಮುಲ್ಪ ತೂಪನ ಜಾಬ್ ಹೋಗಿ ಎಂಕೆ ಅಂದ ಜಾಬ್ ನಿಕ್ಕ ಅಂದಾಜಿ ಮನ್ಕೊಂಡು ನಿಕ್ಕ ಈ ಪೊಸಪ್ಪೆ ನಂಕ ಓಳ ಆಪುಂಡ ಆಡೆಗೆ ನಾ ಮತ್ತಳು ಓವ ಆಪುಂಡ ಅದೇ ತೋಡತ ಅನ್ನಂತೆ ಇತ್ತ ಯಾನತು ಇನ್ನೇನೇ ನಿಕ್ಕ ತೋಡ ಇರುತು ಇನ್ನೇನೇ ಯಾನ್ ದಾಯ ಕರ್ಕೊಂಡು ತೂಪನೆ ಆಯ್ತು ಬೇತ ಉಂಟ ಅಂಚತ್ತ ಮಾರೆ ಬೇತೆ ಉಂಡ ಇಜ್ಜ ಮಾಡ್ಬಿಡ ಇರುತು ಇನ್ನಂದ ಯಾನು ತೂದು ಹೊರಡ್ದೊರನಿ ಏನನೇ ಯಾನು ಮದತ್ತು ಈ ಜಾಗಿರು ಮುಂತೋಡು ಅಂಡ ಅವಿಟ್ಟು ಒಂದು ವಿಶೇಷ ಬರ್ಚ ಈರಣ ಪಕ್ಕಡೆ ಪಕ್ಕಡೆ ಯಾನು ಉಂಟು ಏನ ಈರೊಂಜೇನು ತುಯ್ಯಾರು ಬೊಕ್ಕ ಉಂತ್ಯಾರು ನಂಡದಲ್ಲ ವಿಶೇಷ ಉಂಡೆ ಅಂಚ ಆ ವಿಶೇಷತೆ ದಾದಾ ಪಟ್ಟಿನವಳು ನಿಕ್ಕರ್ತವಡು ಓ ಎಡತ್ತ ಪುಡಕ್ಕೆ ಒಂದು ದೂರದ ತುಳ ರಟ್ಟು ಈದಾದ ನೆತ್ತರೆ ನೆತ್ತರೆ ಪ್ರತ್ಯಾನ ಕುದ್ಯದನ್ನು ಕುರಿತು ಉತ್ತದ ಉಂಟು ನೋಡಿದಲ್ಲ ಎಕ್ಕಡ ಹರಿದೆತ್ತೊಂದು ಹೋಗಿ ಅಂತ ತಿಂದೆ ಒಂದು ನಮ್ಮ
ಒಂದು ಇಲ್ಲಡೆ ಬೋಪ ಇಲ್ಲ ಸುಮಾರು ಬಗೆ ಚೀಪೆದನ ಸುಮಾರು ತಿಪ್ಪು ಈರೆಗ ಒಂಜಿ ಇಷ್ಟ ಆಪಡಪ್ಪ ಎಂಕ ಬುಕ್ ಒಂಜಿ ಇಷ್ಟ ಆಪಡು ಈರು ಬಾಯಿಸೋದಿಂದ ನಾನು ಹೊಡೆದಾಯ್ತು ತಿನ್ರಲ್ಲಿ ಅಂಚಂದು ಬಂದದು ನಿಕ್ಕು ಹೋವು ಇಷ್ಟ ಆತರದು ಎಂಕು ಗೊತ್ತು ಎಂಕ ಇಷ್ಟ ಯಾರು ತೋಡು ಮಾತೆರೋಡು ದಯ ಗೊತ್ತುಂಡ ಎನ್ನ ಮನಸ್ಸನ್ನ ಹಾಲು ಆಕರ್ಷಿಸೋರಿಂದ ಅದಕ್ಕೆ ದಾದರ ಕಾರಣ ಬರ್ಚ ಇಂಚ ಜ್ಞಾನವರು ತುಣಗ ಎನ್ನ ಕಲ್ಪನೆಗಳ ಮೀರಿನಂಚಿನ ಪೊಣ್ಣು ಮೂಲಾದ ಹೋಯ್ತು ದಯವಂಡ ನಮ್ಮ ಊರು ಈಚಿನ ಪೊಣ್ಣನ ಈತಿನಟ ತೂಯಿನ ಅನತ್ತು ಹೂವೆ ಪೊಣ್ಣು ತುಣ್ಣನ ಅಪ್ಪೆನ ತಂಗಡಿಯ ಪಲ್ಯ ಪಂಪಿನಂಚಿನ ಭಾವನೆಯ ಈತಿನಟ ತೋದಿದ್ರೆ ಆ ಭಾವನೆಯನ್ನು ಕುರಿತ ಕುಕ್ಕೊಂಜಿ ಭಾವನೆಗೆ ಯಾನು ಒಳಗಾವಳಿಂದ ಆ ಪುಣ್ಯಂಚಿನ ದಿಪ್ಪು ನಾಳಿನ ಮುಖಿಯರ ಸಕಲ ಸೃಷ್ಟಿಗೆ ಕಲಶವಿದು ಸೌಂದರ್ಯ ವಸನದ ವಿಳಸವಿದು ರತಿ ರಮಣನ ವೈಭವದ ರತ್ನಕೋಶವಿದು ಪ್ರಳನೇರ ಶ್ರೀಮಂತಮಣಿ ಜಗದೊಳಗೆ ಚೆರುವಿನ ಕಣಿ ತಪೋಧನ ಕಲಬರಿಗೆ ಶಿಣಿ ಇವಳೊಂದು ರೂಪದ ಗಣಿ ಚೆಲುವಿಕೆ ಚೈತನ್ಯವ ಪರಿಮಳದ ಪುತ್ತಳಿಯ ಲತಾಂಗಿಯ ಸುಳಿವ ಲಾವಣ್ಯೈಕ್ಯರ ರಸ ಸಾಕಾರ ವಿಭ್ರಮವು ಲಲಿತ ಶೃಂಗಾರ ಬುದ್ಧಿಮತನ ಚಳಿತ ಸುದಿಯು ಸಾಧಕರಿಗೆ ಫಲಿಸಿದರೆ ಕೃತ ಕೃತ್ಯರವರು ಅಂದ ಅಕ್ಷಯ ಅವಿಯಾನ ಪರ್ಪುಡೆ ಮಾರೆ ಒಂಜಿ ಪೊಳ್ಳುದ ಪೊಣ್ಣಾಗ ಕವಿಕ್ಲಿ ವರ್ಣನೆ ಮಾಡ್ತೀವಿ ನಾವು ಆ ಪದ ಇತ್ತೆ ಮೊಲೆ ತೂದಾರಗ ತಟ ಪಟ ಎನ್ನ ಬಾಯಿರ್ದು ಬರ್ತದ ಹೋಯ್ತೀನಿ ಆ ಕವಿಕ್ಲಿಗೆ ಐದು ಚೂರು ತುಳುಟ್ಟು ಅಂತ ಎಂಟ್ಲ ಸುಲಭ ಅಂತ ಪೂರ ಕನ್ನಡದೇ ಬರಿದೇಳ್ತಿ ಆ ಅಂಚಿನ ಪದಕಲೆ ಬರ ತುಳುಟು ಮನಿಯರ್ಲ ಬಂದ ಪುಣ್ಯ ಅವಿದಿಕಾನ್ ಮುಖ ತುಳುಟು ಕವಿಕ್ಲು ಒಳ್ಳೆ ರೀತಿಯಾದ ಬರ್ತಾರೆ ಆಂಡ ಪೊಣ್ಣನ ಮುಖ ಅಂಚಿನ ತುಳುಟಿ ಎಲ್ಲ ಬರೆದು ಮಾರ್ದಿದ್ದಾರೆ ದಾಟು ಎಂಚಿನ ಇರ್ಬಾಸರಿ ಆ ಏರಂದೆ ಸರಿಯುಂಬೆ ಅದಕ್ಕೆ ಕೇಳ ತಪ್ಪತ್ತು ಏರಲಿ ಯಾನರಸು ಯಾಕ ಅಧಿಕಾರಕ್ಕೆ ಓದಿಕೆ ಗಣಿಯೇ ತ್ರಿಪುರ ಸೋದರಿ ತ್ರಿಪುರ ಸೋದರಿಯೇ ನೀನು ಯಾರು ನೀನು ಯಾರು ಚಂದುಬಿನ ನೀನು
ಊರೇ ನಡಕೆದ ಪೊನ್ನೊಯ್ಯಿ ಅಂತಾನೆ ನಿನ್ನ ನಡಕೆನೆ ನವಿಲು ನಾಟ್ಯದಲ್ಲ ಕೈಯಕ್ಕೆ ತೋಚಿದ ಬರ್ತೇನೆ ಅವೇಕು ಬಡದೆ ನಿನ್ನ ಸಮಸ್ತ ಪರಿಚಯನ ತೆಗೆಯೋಣ ಬಣ್ಣ ಆಸೆ ಎಲ್ಲಿ ಓ ಕಾಡಿದು ಬೋಟೆ ಬೊಬ್ಬೆ ಮಾಡಿ ಅದೆಲ್ಲ ತಂದೊಯ್ದ ಅಂತ ಏನು ನಿನ್ನ ಊರು ನಿನ್ನ ಅಪ್ಪಮ್ಮೆ ನಿನ್ನ ಬೈ ನಿನ್ನ ಪೊರ್ಲುದ ಈ ಒಂದು ಶೃಂಗಾರದ ಹೆಸರಿಗೆ ಒಂದು ಪುದಾರ ಒಂದು ಬರುತ್ತೆ ಅಂಚಿನ ಪೊರ್ಲ ಕಟ್ಟದ ಪುದಾರದ ಸಿಂಗಾರದ ಪುದಾರ ಅಗತ್ಯ ಉಂಟ ಅವಾಗ ಜೊತೆ ನಿಜ ಸುತೆ ಎಲ್ಲ ಗಿಳಿರಾಮ ಯಾರು ಎನ್ನುತ್ತ
ಉಂಟು ಅರೇನ ಅಪ್ಪ ಅರೇನ ಮಗಳಿಯಾನ ಏನು ಬುದರೆ ಎನ್ನ ಬುದರೆ ಗಿರಿರಾಮದಯ್ಯ ಆರೋಗ್ಯ ಸರಿ ಅಂದ್ರಿಯ ಇದು ಸೌಖ್ಯ ಬಂದಿ ದಿನಂದ ಆತ್ರೆ ಅಂತ ಸುಳ್ಳು ಬಂದಿ ದಿನಂದೆ ఒక తినోళ్ళ పొలం చేస్తానే కోరుకుంటున్నాడు అమ్మని నీకు ಅಪ್ಪ ಗಿಳಿಗಿಂತೆ ತಯ್ಯಾರು ಮಗಳು గిలినోమ దెయ్యారు ರಾಮ ರಾಮ ಉಂಟು ಆರು ಬುದರೆ ಮಂಗಳ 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 ಮಂಗಳನ ಅವೇ ಬಾರಿ ಬೇಗ ಬಸ್ಸಲ್ಲಿ ಹೊರಟೈತೆ ಮಂಗಳನ ಬೇಗ ಬಸ್ಸಲ್ಲಿ ಹೊರಟು ಮಂಗಳಯ ಮಂಗಳ ಉತ್ತಮಲ ಸುಂದರ ಮಾತ್ರ ಅಪಗ ಮರ್ತು ಬಿಡೋದು ನೋಡಿ ಜನ ಕಾಯಿಲೆ ಉದರ ಮಂಗಳ ಗಿಳಿ ಎನ್ನ ದಿದ್ಯಪ್ಪನ ಮಗಳು ಅಂದ ಆಗಿತ್ತಂಗಡಿ ಅಂತ ಎಂಕಲ ಕಡೆ ಸಂಬಂಧ ಎಂಕಲಂ ಬೇರೆ ದೂರಡು ನೇಲಿಯ ಮೇಲೆ ನಮಗೆ ಮೂರುವೆ ಅಮ್ಮನ ಮೂರೇರಿ ಎನ್ನ ಮೇಲೆ ತುಂಬೆ ಮೂಡ್ತೇನೆ ಅಂತ ಆಲೆಗಳ ಸಂಬಂಧ ಉಂಟು ಇಂಡಿಯಾಗಳ ಸಂಬಂಧ ಉಂಟು ಅತ್ತೆ ಯಾರು ಆಲೋಚನೆ ಮಾಡ್ಬಿಡಿ ಎಂಕ್ಲಾದಿಗೆ ಹೋಗಿ ಪ್ರದೊಡ್ಡ ಬರ್ತಾರೆ ಮೂಲಿಯೆಲ್ಲ ಇಪ್ಪೈರಪ್ಪ ಇತ್ತೇರ್ನ ತುಯ್ಯರ್ನ ಎಲ್ಲ ನನಗೆ ಏದಾನೆ ಏದಾದ ಆದಾದ ಸಂಗತಿ ಎಂಜಾಯಪ್ಪ ಎಲ್ಲದವಳು ಎಲ್ಲ ಜೋಳು ಮೂಲೊಂದೇ ಗೊತ್ತಿದ್ದತೆ ಏರೆಂದೇ ಗೊತ್ತಿದ್ದತೆ ಎನ್ನ ಪರಿಚಯ ಬೇಡ ಸರಿ ಪರಿಚಯ 10 ದಿನ ಅವಳು ನಮ್ಮ ವಿಳಾಸ ಕೊಡ್ತೇಜ ಪರಿಚಯ ಪರಂದಿ ಪುಡ ಅವು ಎಕ್ಕಳ ಅಪರಾಧ ಈ ಬರ್ತು ಎಕ್ಕಳ ಚುನಾಗತ್ತು ಕೇಂದ್ರದಿಂದ ಪನ್ನಡಾತು
ವಿಷಯ ಅವರುಂಡು ಗೊತ್ತುಂಡ ಯಾರ ನೀರಕ ಸಾಮಾನ್ಯ ಜನ ಹತ್ತು ಎಂಜ ಈಸೆ ಜವನಟಿಗೆ ಇದು ತೋಯ್ತ ಏರ ಮಲ್ಲನರ ಮನೆ ಅದಿಪ್ಪೋಡು ಒಂದು ಜವನನ ಯೋಗ್ಯತೆ ಅರ್ಥ ಮಾಡ್ತಾನ ఆయన ಕೆಲವು ತೂಪಣ ಲಕ್ಷಣ ನೀರು ಸಾಧ್ಯ ಮಾಡಿ ಒನ್ನಪ್ಪು ಅಯ್ಯಾರ ಒಪ್ಪು ವಾಕ್ಯ ಲೆಕ್ಕ ಅರ್ಥವಂತ ಎಂತ ಒಂಜಿ ರೂಪುಡು వాటిని తాయితాడు ఆయన నడపన రీతిడు ఆయన ఎప్పుడు దేకిడు నెట్ అర్థమవుతాడు సాధ్య ఆయన ఏం అర్థమవుతాడు కదా ఊరు ನಮ್ಮ ಊರು ದೇಶ ಊರುಡು ಬಾರಿ ಪುದರ್ವೈದ ಊರು ಕಂಚು ಕಡಗಿನ ಅರಮನೆ ಎಲ್ಲ ಊರು ಕಂಚು ಕಡಗಿನ ಅರಮನೆ ಎಲ್ಲ ಪುದರ ಮನೆಯ ಅಲ್ಪದ ಏಕೈಕ ವೀರೆ ಶೂರೆ ಧೀರೆ ಅರಸು ಕುವರೆ ಏಕ ಸಾಲೆ ಬತ್ತಿನ ಕ್ರಮ ಮನೆಯ ಊರಿಗೂ ಬತ್ತಿನ ಕಷ್ಟವನ್ನು ದೂರ ಮಾಡ್ತಾರ ಮೃಗ ಮಕ್ಕಳನ್ನು ನಿಯಂತ್ರಣ ಮಾಡ್ತಾರೆ ಬತ್ತೇನ ಬತ್ತೇನ ತೀಯನ ಪಾತೆರಿಯನ ಕಟ್ಟಿದ ಕೈತ ಕಟ್ಟಿದ ಮನಸ್ಸ ಕಟ್ಟಿಂಡು ಮನಸ್ಸು ಕಟ್ಟಿಂಡ ಪಂಡ ವಿಕಲ್ಪ ಹೊಂದುಂಡು ಮನಸ್ಸು ಚಂಚಲ ಸ್ಥಿತಿಗೆ ಬರ್ತದ ಅಂಡಿ ಅಂಚಲ ಆಟೆ ಮಲ್ಲ ಇಲ್ಲ ಮನೆ ಗೊತ್ತಾಂಡಿ ಓ ದೇವರೇ ಅವು ಅಂತ ನಮ್ಮ ಬಚ್ಚನ ಮನೆ ಬಂದು ನಂಕದಾಯ ಬಂದದ್ದು ಸ್ವಾಭಿಮಾನದ ಮನೆ ಬಂದುಕೊಳ್ಳುಂಡ ನಮ್ಮ ಏರಂತೆ ಗೊತ್ತಾಗ್ತದೆ ಯಾಕೆ ಕೆಲಸಕ್ಕೆ ಕೇನ್ಯರ ನಾಚಿಕೆ ಬಂಗಾಯಿ ಅಂದ ಏನು ಇತ್ತು ಕೆಲವು ಲಕ್ಷ ಅಂದ ಮನೆಗೆ ಏಕ ಸಾಲನ್ನ ಏಕೈಕ ಆಪದ ಮಿತ್ರೆ ಆಪದ ಮಿತ್ರೆ ಅವೇನ್ ಚಿನ್ನ ಈ ಪಂಪುನಿ ಒಂಜಿ ಭಾವನೆ ಇಂಚ ಇಂಚ ಮಾಡ್ತದೆ ಆಪದ ಆಪದತ್ತ ಮಾರೆ ಆಪ್ತ ಮಿತ್ರೆ ಆತ್ಮೀಯೇ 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 ಅವಳು ಅಲ್ಪ ಬೆಚ್ಚ ನೀರು ಬಿಡ್ದು ಮೂಳು ಬತ್ತು ತವಳು ಮೀಯೇ ಮೀನಲೆ ಕದೋಷ ಅವ ಈ ಮೀನಲೆ ಕದೋಚು ದೇವರ ಆಚಲಿಸ್ಲ ಆತ ಮೀತೆ ಮಾರೆ ಕಡಿದು ಈ ಹಬ್ಬದ ನಾನು ಒಟ್ಟು ಕುಂತವನು ನಿಕ್ಕ ಕಣ್ಣು ಮುಟ್ಟುಳೆ ಗೆದ್ದೆ ಎನ್ನ ಆತ್ಮೀಯ ಮಿತ್ರೆ ಎನ್ನ ಪ್ರಾಣ ಸ್ನೇಹಿತೆ ಎನ್ನ ಬುಧಾರು ಕುಸುಮ ಏನು ಅಂದ್ರೆ ಕುಸುಮ ಕರ ಇದ್ದ ಒಂದು ಕರ ಉಂಟು ಬಾವು ಅಕೇರಿಗೆ ಸೇರ್ಸಾರಿ ಅಕೇರಿಗೆ ಕರ ಸೇರ್ಸವನು ಓಡೆ ಮಾರೆ ಅಕೇರಿಗೆ ಕರ ನೋಡು ಅವು ಚಟ್ಟದ ಎದುರು ಒಂದು ಅಂಜಿನ ಸೂವಾಡೊಂದು ಬೇರೆ ಸೂಕರತ್ತು ಇದು ಕುಸುಮ ಕರ ಸೂಕರತ್ತು ಕರ ಅವೆಟ್ಲ ಒಂದೇನು ಬಿಡು ಹೂ ಬಿಡು ಸೂರ್ಯದವನು ಸುಕುಮಾರ ಜನರಿಂದ ಬೋಲಲ್ಲ ನಿಧಿ ಕಡೆ ಸೂರ್ಯದವನು ಅಡೆತ ಕರಾಳದೆ ಸೇರ್ಸವನು ಸೂಕರ ಕುಮಾರೆ ಪಡೆ ಸುಕುಮಾರಿ ಕುಸುಮಾಕರ ಅಂಚಿನ ಎನ್ನ ಮಿತ್ರೆ ನಿನ್ನ ಮುಟ್ಟ ಬೋಟ ಬೇರೆ ಬತ್ತ ನಿನ್ನ ಪ್ರಿಯೆ ಮನಸ್ಸು ಒಂದು ಆಸೆ ಅವನನ್ನು ಹೋಂಡ ಕಲ್ಲು ಬೂರ್ನ ಎನ್ನ ಜೀವನ ಮಂಜಾಪುರ ನಿನ್ನ ತೀರ್ಮಾನ ಮಾಡ್ತದೆ ಎನ್ನ ಧಾರೆ ಧರಿಸಿ ಅದು ಬರ್ತದೆ ಎನ್ನ ಮದುವೆ ಅದು ಎನ್ನ ಬಿಟ್ಟು ಇಲ್ಲ ಬೆಳಗಾರೆ ಈ ತಯಾರಾದ ಚೆಲುವಿನ ದೊರೆಗಳ ವರಿಸುವೆ ನಿಶ್ಚಯ ತಿಳಿದು ತಪ್ಪಿದರೀಗ ದೊರೆಯೇ ತಿಳಿಸುತ್ತ ಪಿತನಿಯ ಮಾತಿನಿಂದ ಪಿತನಿಯ ನಲವಿಂದ ಪಡೆಯುವ ಶುಭ ನಾವು ಹೊಲವಿಂದ ಭರಿಸುವುದು ನಲವಿಂದ ಪಡೆಯುವ ಶುಭ ನಾವು ಹೊಲವಿಂದ ಭರಿಸುವುದು ದೊರೆಯ ಭರಿಸುವೆ ಜಯ ತಿಳಿಸುತ್ತ ಪಿತನಿಗೆ
ಬೇರೆ ಅವನು ನಾನು ಇನ್ನಿತ್ತು ಕುಸಿತಿ ಆಪಲ್ ಅಂದೆ ಏನು ಈಗ ನಿಮ್ಗೆ ತಲೆದಿರ್ತೀವಿ ಅಂತೆಲ್ಲ ಪಾತ್ರಕ್ಕೆ ಈಗ ಪಾತ್ರಕ್ಕೆ ನೇರ ಪಾತ್ರ ನೇರ ನೋಡಿ ಅಂಚಾದ ನೇರಡೆ ವಿಚಾರಕ್ಕೆ ನೇರಡೆ ವಿಚಾರಕ್ಕೆ ನೇರಡೆ ಉತ್ತರ ಕೊರಡಿಚೆ ಸರಿಯಾಗಿ ಉತ್ತರ ಕಟ್ಟಿ ಬೈತಿಲೆಕ್ಕ ಒಂದು ಬಾಯಿಗೆ ಪಾತ್ರ ನಾವು ಪಾತ್ರ ಮನಸ್ಸದಲ್ಲಿ ಭಾವನೆ ದಾದಂಡ ಅವೇನು ಬಾಯಿಗೆ ಸ್ಪಷ್ಟವಾದ ಕೆಲವು ಕಡೆ ದಾದಾ ಬಿಡ್ತೀನಿ பொண்ணு பனாடு ஆணு காப்பு ஆணு பனாடு பொண்ணு காப்புனே అయితే నడుటు బుక్కయరాలో రి బొబ్బుదు దానే పూర ఆపును అంటారే మనంతే మనసులో ఎదురుండ ఒక మానసిక పూజ మనసులో ఎదురుండ ఒక మానసిక పూజ ఏకంద చెప్పు ఏ మనసుడే జీవొందు ఏనా మానసిక గుర్తు ఉంటదಲ್ಲ ಕ್ಲೆಂಚದಲ್ಲಿ ಎಪ್ಲವರನೆ ಬುಕ್ಕೈನ ಮಾತ್ಮಲ್ಲ ಸಂಗತಿ ಎರಡನೇ ಸರಿ ಅಪ್ಪ ಅದು ಎಂತ ಗೊತ್ತಿಲ್ಲ ಎರಡನೇ ಸರಿ ಆಯ್ತು ಅಲ್ಲಿಗೆ ನೋಡ ಅಲ್ಡನ್ಗೆ ಏನು ಮಗ ಏತಿಗೆ ಆಲಗತ ಬುಗ ಇದನ್ನ ನಾವು ಏಕೆ ನೋಡ್ತೀವಿ ಈಗ ನಾವು ನಿನ್ನ ಗಂಟ ಏನು ಗಾಡಿ ಬಂದ್ರೆ ಗೊತ್ತನೆ ಈಗ ನಾನು ಅದು ಯಾಕೆ ಬೇರೆ ಉದ್ದದು ಇಲ್ಲಿ ಜೊತೆ ಪಂಡದ ಒಂದು ಇಂಚಿನ ಜೋಡಿ ಉಂಡತ್ತೆ ಒಳ್ಳ ತಿಕ್ಕ ಒರಿಯನವ್ರಿಗೆ ಅರ್ಥವಂತವನ್ನ ಮತ್ತೆ ಪ್ರೀತಿ ಮಂತ್ರ ತಪ್ಪು ಯಾರು ಬಂದ್ಪೂಜಪ್ಪ ಆಂಡಲ ಪ್ರೀತಿ ಮಂತ್ರಲ್ಲ ಅವ್ರದ್ದು ಹಿರಿಯ ಕ್ಲಬ್ಬೇರು ಆ ಹಿರಿಯ ಕ್ಲ ವಿಚಾರನ ಮಾಡು ಮಕ್ಕಳ ಪಂಡಿಗೆ ಮಕ್ಕಳು ಎಂಚ ಸರಿಯಾ ತಪ್ಪ ಅಂದ್ರೆ ನಮ್ಮನ್ನು ಸರಿ ಹಾದಿ ಕೊಡುತ್ತೆ ಎಟ್ಟೆ ರೀತಿಯ ಮದುವೆ ಮಂತ್ರ ಕೊಡ್ಬೇರೆ ಹಿರಿಯಗಳನ್ನು ಕುರಿತು ಬಂದ ನಮ್ಮಲ್ಲಿ 18 ವರ್ಷ ಮುಂಟ ಒಂಜಿ ಪೊಣ್ಣನು ಅಪ್ಪಮ್ಮೆ ಬಾರಿ ಬಂಗೋಡು ಸಾಂಗ್ ಬರಂದ ಸಾಂಕದ ಮುಯರಾವರಿ 18 ದಿನ ಪರಿಚಯ ಆಯ್ನುಂಟು ಆಯರಡ್ಡು ಸರ್ತಿ ಗಾಡಿ ತಿರ್ಕ ಇತ್ತು ಅಪ್ಪಮ್ಮಗ ಪಣಂದ ಇಲ್ಲದಾಗ್ಲೇ ಗೊತ್ತಾಂದೆ ಬಲಿಪುಣೆ ಅತ್ತು ನಿಜವಾದ ಸಂಸ್ಕಾರ ಇತ್ತನ ಸಂಸ್ಕೃತಿ ಇತ್ತನ ಪೊಣ್ಣುಳಾಂಡ ಏರಾನ್ಲ ಮೋಕೆ ಮಲ್ಪು ಎಂದು ಪಣ್ಣಂಡ ಸುರುಗ ಅಪ್ಪಮ್ಮಡೊಂಜಿ ಪಾತ್ರಕ್ಕೆ ಕಾದಿಕೆ ಎಂದದು ನಮ್ಮ ಧರ್ಮದ ಪ್ರಕಾರ ಪೊಣ್ಣು ಮದುವೆ ಅವು ಮದಿಮೆ ಅತ್ತಂದಂಡ ಅಪ್ಪಮ್ಮನಟ್ಟು ಕುಂಬಲೆಗಳ ಸಾವು ಸತ್ಯಕ್ಕೆ ಅಕಳತ್ತಂಡ ಸಮ ಅದು ಒತ್ತಂದಂತ ಯಾರು ಬರ್ಪೆ ಹುಣ್ಣು ಕಣ್ಣಂಚಿನ ವ್ಯವಸ್ಥೆ ಯಾರು ಮಾಡ್ಬೇಕು ನಾನು ಯಾನಾದ್ರು ಬರ್ಪಣೆ ಅಂತ ಊರ್ದ ಹಿರಿಯರು ಮತ್ತೆ ಮಲ್ಲ ಮಲ್ಲ ಅಣ್ಣನ ಹಾಕ್ಲಿ ಅಕ್ಕನ ಹಾಕ್ಲಿ ಅವ್ರ ಪಾಪ ಸಚಿಪಾರ್ದು ಮೂರು ಬತ್ತದಗಳು ಅದೇನು ಮತ್ತೆ ಸೇರ್ಸ ಮತ್ತಾಗ್ಲಿದ್ ಮತ್ತೆ ಸೇರ್ಸ ಮತ್ತೆ ಪುಂಜಿನ ಪಾಪ ಮಧ್ಯಾಹ್ನ ತಿಂಚ ಅಲ್ಪ ಬೇಯಿಪಾದ ಪಾಪ ಇರ್ಲಿ ನಿದ್ರೆ ಇರ್ಲಕ್ಕ ಅದು ಕೊಡ್ತೇವೆ ಪಾಪ ಆಗ್ಲೇ ಬೇಜಾರು ಆದತ್ತು ಮಧ್ಯಾಹ್ನ ಕೊಡ್ತೀನಿ ಮಾತ್ರ ಬಯ್ಯ ಮುಟ್ಟ ಪರವಂತೆ ಒಪ್ಪಳೆ ಬಂದ ಅವಳು ತೀದು ಬೋತೇನೆ ಬಯ್ಯನ ಬತ್ತ ಫಿರೇ ಕೊಡ್ತು ತಿನ್ಪಾರು ಹೊರಟ ಅಂಚ ಅಪಘಾತಗಳನ್ನು ಕೊಡಲೆಂದು ಬಾರ್ದು ಅರಮನೆ ಕಪ್ಕೊಂಡು ಈ ಪಾತ್ರೆಂದು ಮರ್ಯಾದೆ ಬರ್ತನ ಮರ್ಯಾದೆ ಯಾರು ಬರ್ಬೇಡ ಅವನ್ನ ಬೇಕಾ ನಿಕ್ಕಲ ಪಾತ್ರೆ ಕಟ್ಟಿ ಬುಕ್ಕೋಡಿ ಮೈದಿನ ಮನೆ ಅವಕ್ಕೆ ಹೊಡೆದು ನಿಕ್ಕಲು ಯಾವ್ದಲ್ಲ ಏಕಾಂತರ ಪಾತ್ರೆ ಪಾತ್ರೆ ನಿಗಟ್ಟು ಮಾಡ್ತಾನೆ ನರೀಟು ಅವಳು ಮರತ ಮದುವೆ ನಿಂತು ಉಡ್ದು ಹೋಯ್ತಾಡೆ ಖಂಡಿತ ಹೋಗ್ಬಿಟ್ಟು ಎಂಬುದು ಸಾಧಿಲ್ಲ ಅಂತ ಜಾಪುದು ನಾನು ನಿಜನ ಮಾಡ ಯಾರು ಬಿಡ್ತು ಅವಳ ಒಬ್ಬ ಹೆಚ್ಚಿಗೆ ತಿರ್ಬೋದಿಪ್ಪೆ ದಾದ ನಿಂತಿದ್ದಾನೆ ಪಾತ್ರೆ ಅಭ್ಯಾಸದಲ್ಲ ಧ್ಯಾನ ಮಾತ ಬಾಕಿದೆ ಸರ್ ಬರ್ಬಿಡ್ತೇನೆ ದಾದಿ ಕರ ಕುಸು ಮಾತಾಡ ಕರಂಡ ಕರಂಡೆ ನೊಂಗಲಕ್ಕ ಚಿಂಚಿತು ಕರದಲ್ಲಿ ಅಂದು ಬಾ ಉಡೆ
ಸತ್ಯ ಸತ್ಯ ಗಲಾಟೆ ಮಲ್ಯಾವ ಮಾರ ಉಪ್ಪಿ ಕುರಿಯೋದು ಮುಗಿಂಡು ಅಚ್ಚನ ಸುಲಭ ಒಂಜೆ ಕಟ್ಟಿ ಕೊಂಚ ಆಸೆ ಇತ್ತು ಈಗ ಆಸೆ ಕುರಿಯೋದು ತಿಳಿಪವನೇ ಮದಿಮೆ ಹೌದು ఒక్కోరేని తెలిపావునాడు మదిమే అప్పుడు దేవత భాగ్యవంతేది అండ్ ఆయన వాళ్ళు తెలిపారావన్న అత ಬೇನೆ ಉಂಟು ಅವು ಶುರು ಬರ್ತಾವಂತ ఒక ಒಂಜಿ ನೆಂಪುದಿ ಯಾನು ಹೊರರ ಬಣ್ಣಗ ಬುಳ್ಳೆಕ್ಕೆಲಾರ್ಲಯಾವು ಕಾಪುನಾತ ತಾಳ್ಮೆ ಬೋಡು ಮಾತ್ರ అంటే ఒక ఊరు దూరు బుర్ది అని 15 ದಿನ ತಿಂಗಳು ಗಟ್ಲೆ ಪಾಂದೆಂಗ ಉಪಾಯಜ್ಜಿ ಎಂಕಂದು ಹುಡ್ಡ ಬೇಟೆ ದಾಲ್ ಹೆಚ್ಚಿನ ಮಠ అంటే ಒಂಜಿ ಸಮಾಧಾನ ಉಂಟು ಬೆಟ್ಟ ಇಡೇ ಮುಟ್ಟ ಎತ್ತಾಯಿನ ದೇವರ ಲೆಕ್ಕೊಂದಿನ ಕಲಾಭಿಮಾನಿಲೇನ ಆಶೀರ್ವಾದ ಇಪ್ಪುನಾಡೆ ಮುಟ್ಟ ಕಡಿಮೆ ಅವನಿಗ ಮಂಗಲತ್ತ ಬುಕ್ಕಟ್ಟಿಲ್ಲ ಅದು ಇದಕ್ಕೆ ಮಂಗಲ ಅಲ್ಪಣ ಪಂಚಕ್ತಿ ಉದರಿ ಮಂಗಳ ಉದರಿ ಮಂಗಳ ಶುಭ ಕುಡರ್ತಿಲ್ಲಲ್ಲ ಶುಭ ಅಲ್ಲಿ ನಲ್ಲೇನಿದೆ ಇಲ್ಲೇ ಅಲ್ಲಿನ ಬುಕ್ಕ ಮದುವೆ ಪೂಜೆ ಒಟ್ಟಿಗೆ ಆವುಡು ಗಟ್ಲ ಒಟ್ಟಿಗೆ ಅವಳ ಇದು ಆಳೆಗ ಆಮಿನಿ ಗಂಟ ತೀರ್ಮಾನ ಆಮಿನಿ ಗಂಟ ಅಂತ ತೀರಿ ಸೂರಲ್ ಮತ್ತು బాగాతేరే హెచ్చుగమ్యం ಒಂಜೆನಿಕೆ ನೆಂಕ ರಟ್ಟು ತಿಕ್ಕೊಂಡಿಟ್ಟುಂಡು ಅಂಚತೆ ಅನ್ನು ಕೊಂಟುಡುಗೆ ಅಂತೆ ಒಂದಕ್ಕೊಂದು ಉಚಿತ ಅನ್ನು ಏನು ಮದಿಮ್ಮಿಡು ಒಂಜಿ ಬಣ್ಣ ನಾಡ ಕುಡೊಂಜಿ ಬಣ್ಣ ಉಚಿತ ಅನ್ನು ಓಡಿಗೆ ಅಮ್ಮನವಳು ಗೊತ್ತುಂಡಿ ಅತ್ತಪ್ಪ ರಟ್ಟು ಜನ ರಟ್ಟು ತಲೆಂಬು ಬತ್ತದು ಒಂದು ದಿತಿಯ ನನಗೆ ಇರುವೇರ ಅಂದ್ ಏನ್ ದುಂಬೆ ಸಪುರಲ್ಲ ಮಾರೇರ ವೈದ್ಯ ಬಲಿಗುಣಿಲ್ಲ ಅಂತ ದೇವರ ದಿಲೆಕ್ಕ ಈ ಬಣ್ಣಕ್ಕೆ ಆಲೋತ್ತನೋಳ ಲಡ್ಡು ಬಾಯಿಗೆ ಬಿತ್ತು ಮಗ ತೂಕ ಮದಿಮೆ ಅಕ್ಕಲ ಅವಳು ಅಕ್ಕಲ ಅಂತ ಅವೇ ದಂಪೋಡಾಗ್ಲಿ ಪಕ್ಕ ಬಿದಾಯ ಜಾಪಡಕ ನಮ್ಮೆಲ್ಲ ಕಟ್ಟ ಕರಿಮನಿ ಒಂದೇ ಕಟ್ಟೋಡ ಲಡ್ಡು ಕಟ್ಟೋಡ ಏನ್ ನೋಡತ್ತೆ ರಟ್ಟು ಕರಿಮನಿ ಕಟ್ಟನಾಗ ಯಾವೊಂದು ಯುದ್ಧದ ಬಲ್ಲದೆತ್ತಿ ಒಂದೇ ಯಾನು ಸತ್ಯವಂತ ಯಾನ್ ಎನ್ನ ಜೀವವನುಡು ಮದಿಮೇನೇ ಕೊಡ್ಚಿ ನೆಮ್ಮಿರಿತ್ತೆ ಅಂಚ ಪನಡಿ ಇಟ್ಟಂಡತ್ತ ಎಂಕ್ ತಿಕ್ಕಿನ ಭಾಗ್ಯ ನೆನ್ನಿ ಅಂಡಾರ ಮಲ್ಲ ಇವರ ಸಂಜೆ ಗಮ್ಮತ್ ಮುಖ ತುಕ
ಅಂಚ ನಮ್ಮ ಭಕ್ತನಂಡ ಮಾತೇರ ಭರಣ ಶುರು ಮಾಡ್ತೇನೆ ಏರು ಬರ್ತೇರಿ ಏ ಮಾಡಿಲ್ಲ ಕೇ ಮಾಡಿಲ್ಲ ಕೆಲವು ತಗೊಂಡ್ಬೇರಿ ಅದ್ರ ತಿಗಳೆ ಏನಕ್ಕೆ ಬೋಡ ಹೋದಣ ಅವತ್ತು ನಮ್ಮ ಅಪ್ಪನ ಎತ್ತು ಬೋಡ ಅಂತ ಮಾಡ್ತೇವೆ ಅಮ್ಮೆ ನೋಡು ಮಾಡಿ ಮಗೆ ನೋಡು ನೋಡಿ ಅಂಚತ್ತೆ ನಮ್ಮ ಒಂಜೇಕ್ ಒಂಜಿ ಉಂಟು ಮಾಡ್ಕೊಂಡು ನಮ್ಮ ಬುದ್ಧಿ ಮುಕ್ಕಡೆ ಊರಾಯಿ ನಮ್ಮ ಎತ್ತು ಮಣ್ಣ ಪುಣ್ಯ ಹಾಕ್ತೇವೆ ನಮ್ಮ ಬುದ್ಧಿನ ಗಡಿ ನಮ್ಮ ಅಪ್ಪನೇ ಸಿಗ್ತೇವೆ ನಮ್ಮ ಕೆರಿಯರ ನಮ್ಮ ಜಾತದ ಹಂಚಿನ ಅದಂದ್ರೆ ಐದು ಮಾಡೋದು ನಮ್ಮ ಕೂರ್ನಂಚಿನ ಹೊತ್ತು ಸರಿ ಅಂಡ್ ನಮ್ಮ ವೇಪೋರು ನಮ್ಮ ಅಕ್ಕನ ಕೆಪ್ಪೋರು ಸಮಯ ಅಕ್ಕನ ಮದುವೆನೇ ಆರವಲ್ಲಿ ಅಲ್ಲಿ ಚೆನ್ನಾಗಿ ರೋಡು ನಿಂತು ನಮ್ಮ ತೀರ್ನ ನಮ್ಮ ಭಕ್ತಿನೇ ಎನ್ನ ಪೂರ ಬುದ್ಧಿಯರ ಶುರುವಾಗಿ ನಮ್ಮ ಭಕ್ತಿನೇ ಕೃಷ್ಣ ಲೆಕ್ಕ ತಗೊಂಡ ಮದಿಮೆ ಮಲ್ಲ ಸಂಗತಿ ಮದಿಮೆ ಅಂದ್ರ ನಮ್ಮ ಅಕ್ಕ ಜಾಗತಿಕ ಕುಂಜ ಮತ್ತೆ ದಾಲ ಒಂಜಿ ಗತಿ ಚಾಂತಿ ನಾಯಕ ಕತ್ತಿಯ ಅವತ್ತು ಆಯ್ತು ಬೈ ಮಾಡ್ಕೊಂಡು ಆ ನರ್ಮಂಡೆ ನರ್ಮಂಡೆ ಹೊಡಿತೇದ ಆಯ್ ಮುಂಚೆ ರಡ್ಡಿಯಲ್ಲಿ ನಮ್ಮ ಕಾಂತಿಗೆ ಈ ತೋರ್ಸ ತಿರ್ಗಾಟ ಮಾಡ್ತಾರೆ ಹೌದು ಆಳೆ ಪ್ರಯತ್ನ ಎಂಚಿನ ಪ್ರಯತ್ನ ಉಂಟು ಆಕಾಶ ನಮ್ಮ ಕೊಟ್ಟಿರ ಬಳ್ಳಿ ಮಾಡೋದು ನಮ್ಮ ಇಂಚನತ್ತು ನಾನು ಊರಿಗೆ ತಿರ್ತಿದ್ದು ಎಂಚಿನ ವಿಷಯ ಇಂಚಿನ ಕಥೆ ನಮ್ಮ ಕೇಂದ್ರ ಅಂತೇವು ಮಕ್ಕಳಾಗಿ ಸಂಘ ಹೆಚ್ಚಿನ ನಮ್ಮ ಮೂರನೇ ಅಲ್ಲೇ ಮಧ್ಯಾಹ್ನ ಗೊತ್ತಲ್ಲ ನಮ್ಮ ಮರ್ಮಾಳೇನಿ ಅದಲ್ದೆ ವರ್ಷ 9 ಅಂಚನೆ ಗುಡಿಯರ ಬಳ್ಳಿ ನಾನು ಹಾಲು ಕೈದುಕೊಂಡು ಅಂದಾಜಿ ಗೊತ್ತು ಮದಿಮೆ ಇಡೀ ಊರಿಗೂ ಜಾತ್ರೆ ಇಲ್ಲ ಕಾತನ ಜೋಕುಳೊಂಜಿ ಬೈತೊಯ್ದಿತ್ತ ದೇವರ ಅವಸ್ಥೆ ಈ ದಿನಕ್ಕೆ ಆ ಒಂದಿನ ಚಿರಮದಿಮೆ ನಮ್ಮ ಕಂಚು ಕಡಗಿನ ಅರಮನೆಟ್ಟು ಊರುಟು ಇಡಿ ಬಿಟ್ಟು ಆಗ್ತದೆ ನಭೂತೋ ನ ಭವಿಷ್ಯ ನಾನೇ ಆಪುಲ್ಲ ಅಂತ ನೋಡು ಮದಿಮೆ ಇನಿ ಕೂಡ ದೋಸ ಐಡಿಯ 16 ವರ್ಷ ಖರೀದು ಹೋಯ್ತಿರ ಅಲ್ಲ ಗೊತ್ತೇ ಅಭಿಜತ ದಿನ ಹೋಗಿ ನನಗೆ ಗೊತ್ತಾಗ ಆ ಮದಿಮೆದ ಸಡಗರ ಈ ದಿನಟ್ಟು ಅಂಚನೆ ನಮ್ಮ ಊರು ನಡುತ್ತೊಂದು ಮನಸ್ಸು ಬಂದು ಬೇರೆ ಏಪನ ಉಂಟು ಮಾರೆಯ 4 ವರ್ಷ ಅಂದಲ್ಲ ಒಂಜಿ ಬಾಲ್ಯದ ಮೋನೆಯನ್ನು ತೂಪಡಿಸಿನ ಕೆಲವು ಊರು ಇಂಚನೆ ಗೋಪೆ ಮಾಡೋದು ಮತ್ತೊಂದು ಇಪ್ಪನಾಗ ಎಂಟು ಉಡೋದೊಳೆ ಜಾಸ್ತಿ ಹಾಪಣೆ ನಮ್ಮ ಅಂಚನೆ ಒಂಜಿ ಚಕ್ಕ ನಡತೊಂದು ಇಪ್ಪಡಿಸಿನ ಒಂದು ಬಾಲ್ಯದ ಮೋನೆಯನ್ನು ತೂಗೋಡು ಈಗ ಅರ್ಥ ಯಾನ್ ಏತು ಕುಸಾಲು ಮಾತೇನ ಬುಕ್ಕರೇನ ಉಡಲ್ದ ಬೇನೆದಾತ ಅಂತ ಅರ್ಥ ಮಲ್ತೊನ್ನಂಚಿನ ಒಂಜಿ ಮನಸ್ಸೆ ನಡ ಉಂಟು ಇರೆಗ ಆ ಜೋಕುಲಿನ ಪೂರ ತೂನಗ ಇರೆಗ್ಲ ಆಪುನು ಸಹಜ ಆಂಡ ಮದಿಮೆ ಅದು 4-5 ವರ್ಷ ಇನ್ನ ಕಮಲ ವಿಷಯ ಅದ ಬೇಜಾರಾಪುಣ್ಯ ನಮ್ಮ ಊರ್ಲ ತತ್ವದ ನಡೆದಿದ್ದ ದೇವರಿಗೆ ಅಪಚಾರಾಪುಣ ಬೇರೆ ನಮ್ಮ ಊರಿಗೆ ಅನುಮತಿಸಿ ಈತ ಸತ್ಯ ಧರ್ಮನೇ ನಡೆದಿತ್ತಲ್ಲ ಆ ಬಾಲ್ಯದ ಯೋಗೆಯನ್ನ ಬಾಲಕ ಸಾಧ್ಯ ಹೋಯ್ತಿಡ್ರೆ ಜೋಕುಳು ಇತ್ತನಗ್ಲು ಮಾತ ಕೊಸಿಡಿಪ್ಪೇರಿಂದ ಪಣಿಯರ್ಲ ಆಪುಜಿ ತುಲೆ ನಮ್ಮ ಕೈತಲ್ದ ಇಲ್ಲದಾರೆ ಆರು ಪಾಪ 10-15 ವರ್ಷ ಜೋಕುಳೆ ಇನ್ನೊಂಜಿ ಬಾಲ್ಯದ
ಕರ್ತವ್ಯ ತೊಂದಿರು ಬಾರಿ ಪೊರ್ಲುಡು ಸಾಂಕೇರು ಎತೋ ಬಂಗ್ನುಡು ಆ ಬಾಲೆ ಕೊಡ್ತರ ಪೂರ ಕೊರಿಯರು ಅಂಡ್ ಅಕೇರಿಗೆ ಆ ಬಾಲೆ ಮಲ್ತದಾಟ ಆಯ ಒಂಜಿ ಪೊಣ್ಣಂತಿಯೇ ಮದಿಮೆ ಪೇಂಟೆಗೆ ಹೋಯಿ ಮುಗುಳು ಪಾಪ ಆಶ್ರಮಕ್ಕೆ ಹೋಗುವ ಸ್ಥಿತಿ ಅಂಚಂತೆ ಜೋಕುಲು ಬೋಡು ಜೋಕುಲೆಗೂ ಕೊಡದ ಆಸ್ತಿ ಮಲ್ಪೆರ ಬಳ್ಳಿ ಜೋಕುಲೇನೆ ಸಮಾಜದ ಎಡ್ಡೆ ಆಸ್ತಿ ಆದ ಬುಳಿಪವನ ಕರ್ತವ್ಯ ಅಂಚಾದೆ ಇನಿಯ ತಡೆ ಇಲ್ಲ ಜೋಕುಲಾವು ದಯಮಾಡಿ ಈ ಒಂದು ಬಾತರ ಹೊಡೆಯುತ್ತಾರೆ ದೇವರು ಕೊರಿಯರ ಮನಸ್ಸು ಮಲ್ತೇರಲ್ಲ ತೆತ್ತೊಂದಿನ ಕೈ ಯಾವಂತೆ ಮುಖದಿಂಚಿನ ಋಣಾನು ಬಂದವನು ಇದ್ದಾರೆ ಋಣಾನು ಬಂದ ರೂಪೇಣ ಪಶುಪತ್ನಿ ಸುತಾಲಯ ಆಯ್ತು ಸುತ್ತವತ್ತಿನ ತುಳಿ ಅಂಚಾದಾರ ಇತ್ತು 400 ವರ್ಷ ಆಯ್ತು ನನ್ನ 1 ವರ್ಷ ಕೊರಿದ ಬಲ್ಲಿಂದುಂಡ ದೇವರ ನಟ್ಟಗ ಈ ಒಂದು ಬಾಳಿದ ಭಾಗ್ಯಕ್ಕೆ ಬಾಡದು ನಮ್ಮ ದೇವರಿಗೆ ಕೊರೋನಾ ಪರಕೆಂಚಿ ದೇವರಿಗೆ ಮಾಡ್ಬಂದ್ರ ಸೇವೆ ಹೆಚ್ಚಿ ಇಂದಿನಂಚನೆ ತೀರ್ಮಾನ ಮಾಡ್ತಿದೆ ದೇವರ ನಮ್ಮ ಕಷ್ಟದ ವಿಚಾರ ನಟೋಡು ಪನ್ನೋಡು ನಮ್ಮ ಸ್ಥಿತಿ ದೇವರಿಗೆ ಅರ್ಥ ಆಗೋಡು ಅಂಚಾದ ದೇವಸ್ಥಾನಕ್ಕೆ ಹೋದು ಬರೋಡು ಅನ್ನೋ ಆಸೆ ಕಾತದೆ ಈರ್ನ ಎಡ್ಡೆ ಮನಸ್ಸಿಗೆ ದೇವರು ಖಂಡಿತ ಎಡ್ಡೆ ಮಲ್ಪರಿ ಯಾರು ಬರ್ತಾರೆ ಇರೆ ಮಾತ ವ್ಯವಸ್ಥೆ ಮಾಡ್ಕೋ ಇಂಚಿ ತಾನೇ ಇಂಚನೆ ಬರ್ತಾರ ಬಾತರಣ ಬರ್ತಾರ ಅಪ್ಪಗೆ ಏಕಲ ಬರಲ್ಲ ಅಂಚತಪ್ಪ ಬರಡು ಮುಗಡಿ ನನ್ನ ಮಾಡ್ತಾರ ನಮಗೆ ಏಕ ಮಾಡ್ತಾರೆ ನಿಮಗೆ ಏನು ಒಂದು ನಿಕ್ಲೆಗ್ಲ ಏನರ್ತಿ ಮಾಡ್ತಾರೆ ಅದರ್ತಿ ನಾನು ಮಾಡ್ತೀನಿ ಬನ್ನಿ ಅಂಚನ ಸುಖ ಕಷ್ಟಕ್ಕೆ ನನ್ಕೋ ಇಂಚಲ್ಲ ದುಃಖ ನಾನು ಮಾಡ್ತೀನಿ ಎಂಕ್ಲಂಚನೆ ಅಲ್ಲ ನಾನು ಇಂಚನೆ ಮಾಡ್ತಾರೆ ಬರ್ತಾರ ಏಕೆ ಬಾಲನೀನು ಪರಿಣಯ ಜಾಣೆ ಗೈದೆಯೋ ಜಾಣೆ ಗೈದೆಯೋ ಕಾಣೆವ ಕೂಸಲು ನೀನಾಡಿದ ಬಗೆ ಕಾಣೆವ ಕೂಸಲು ನೀನಾಡಿದ ಬಗೆ ಏನಾಯಿರುವುದು ಸೋದರ ಕರುಣಿದೆ ಕಳ್ಳತನವನ್ನು ಒತ್ತಬೂಕೆ ಕಳ್ಳತನಂತೆ ಇರಲು
ನಿನ್ನ ಮನಸ್ಸಿಗೆ ಬೇಜಾರ ಏತಲೊಂಡೆ ಬೇಜಾರ ಇದ್ದು ಅಂಚೈತಿನಾಳ ಇಂಚ ಆಯ್ತಾ ನೀವು ಬೇಜಾರ ಇತ್ತಿನಾಳ ಎಂಕ್ಲೆ ಬಂದಿದ್ದಿಲ್ಲ ಇಂದ ಒಂದು ಬೇಜಾರ ಇದ್ರೆ 30 ಜನ ಬಂದಿಲ್ಲ ಆ ಬೇಜಾರ ಕಮ್ಮಿ ಆಗುತ್ತೆ ಅಂಚ ನಿನ್ನ ಬೇಜಾರ ದಾದವು ದಾದ ಕಟ್ಟೆ ಎಂಕ್ಲೆ ಕಮ್ಮಿ ಆಗಲ್ಲ ಮಾಮಣ್ಣ ಇಷ್ಟ ಮಾಡ್ಪಡೇನ ಮದುವೆಲ್ಲ ಮತ್ತೆ ಕೊರಿಯರು ಆಂಡ ನೈ ಮಕ್ಕ ಜೋಕುಲು ಪಡೆ ತಪ್ಪತ್ತೆ ಮದುವೆ 5 ವರ್ಷನೇ ಕರೆದುಕೊಂಡು 4 ವರ್ಷ ಮಕ್ಕ 5 ವರ್ಷ ಅಲ್ಲ ಈ ಪಾಲೆಂದು ಗುಣ ಬಾಕ್ಯನೆ ಅಯ್ಯೋ ಎಂಕ್ಲ ನಿಕ್ಲಿ ನಾನು ತಾಂತಿನ ಅವಸ್ಥೆ ಕತೆ ಕೇಳೋಣ ಎಂಬುಳು ಪೂರ ಒಂದೇ ಕೊಂಡತ್ತ ಏಕೋಪಿ ಗುಣಮೂರ್ತಿ ಸತಕೋಪಿ ಸತಗುಡಿ ಏಕಚರಿ ಜಗಜ್ಯೋತಿ ನಕ್ಷತ್ರ ಇನ್ನೇ ಸರಿ ಒಂದು ಗೊತ್ತಾರಲ್ಲ ಬೈನಿ ದಯತ್ತಿನ ಒಂಜಿ ಬುಲ್ಲುಳ್ಳೈನಿ ಆಗ ಬಾನೋಡು ಒಂಜಿ ಚಂದ್ರೇತ ಅದಕ್ಕೆ 1000 ಬೊಲ್ಲಿತ್ತಿನ ದಾನ್ಯಪುರ ಜನ ಆ ಚಂದ್ರನೇ ದೋಚಿನೇತ ಅಂಚನೆ 1000 ಜನ ಕುಳಿತಿಲ್ಲ ಅಲ್ಪ ದೂಪ್ನಿ ಇಂಕ್ಲ ನಿನ್ನೇನಿ ದಯವನ್ನ ಎನ್ನ ಮರ್ಮಣ ಅಲ್ಲಿಂಚೆ ಕೂಡುಗಂಡದು ಅಂಚ ನಿನ್ನನಿತೆ ಈಚೆ ತಟ್ಟೆ ಇಂಕ್ಲ ತುಂಡಲ್ಲ ಬೇಜಾರು ಬಗ್ಗೆ ಅಪ್ಪ ಈ ಸರ್ತಿ ಈ ನಮ್ನೆ ಬೇಜಾರು ಜೋಕುಲಿಚ್ಚಿ ಬಂದ್ರೆ ಬೇಜಾರು ಮತ್ತೆ ಮ್ಯಾಗಿ 8 ವರ್ಷ ಅನ್ನೋದು 4 ವರ್ಷ 4 ವರ್ಷ ಇಂಚೊಳ್ಳಿ ಆಗ ಬುದರಿಂಚ ಗಂಧಸಾಲೆ ಸೌಖ್ಯಡುಳ್ಳೇ ಸೌಖ್ಯ ಮನಸ್ಸು ನೋಡಿ ಆಯ ಸಾಗಿಚ್ಚೆ ಆರು ಸೌಖ್ಯ ಅಲ್ಲೇ ಸಾಗಿಚ್ಚೆ ಯಾವ ಬಹುಶಃ ಎಲ್ಲ ಆರೋಗ್ಯ ಸರಿ ಕತೆ ಎಂಕ್ಲೆ ಗೊತ್ತಿದ್ದ ಹೆಚ್ಚಿನ ಮನೆತನದ ಗುಂಡು ಅವರು ಯಾರನ್ನ ಪೆದ್ದಂತ ಗುಂಡೆ ನಮ್ಮ ಸಂತಾನ ಸಂತಾನ ಸಾಪದಿ ತಂಗಿಯ ಸಂತಾನ ನಮ್ಮ ಏರಲ್ಲ ಬೇದಂತ ಗುಂಡ ಉಂಟೈತೇಡ ಕರಿಜಲ್ ಮುಡುಗಲ ಪಾಪ ಬಂತಿದ್ದೇನೆ ವಾಜಲ್ ಕೊಟ್ಟ ಅವನು ಇನ್ನ ಪಾಪತ್ತ ಆಯ್ನ ಪಾಪ ಆಯೆ ಇಲ್ಲ ನಿಪ್ಪೇನೆ ನಿಪ್ಪೇನ ಗೋರ್ದ ಕಟ್ಟ ಜಿಂಕರಿ ತಲ್ಪ ಆಗಿಚ್ಚನ್ನು ಓಳು ಉಂಟು ಊರು ತಿರ್ಕೊಂಡಿಪ್ಪು ಜನ ವಿಷಯ ಗೊತ್ತಿದ್ದ ಜೋಕಲ ಅಪ್ಪಜಿ ಜೋಕಲ ಅಪ್ಪಿದಂತ ನಾಲ್ಕು ಜನ ಬಿಡ್ತಾರ ಐಕ್ಯ ಜೋಕಲ ಅವಳಂದು ವಿಷಯ ಅಂದ್ರೆ ಈ ದಾದನೆ ಬಲ್ಲೆ ಎಲ್ಲ ಕಂಡನೆ ಅಂಚಿನ ರತ್ತೆ ಎಂಟು ಬಾಕಿ ಜನಕ್ಕೆ ಯಾರು ಈಗ ಅವನ ಕೂಡ ಮಾತಿರ್ದ ಮಂಡೆ ವಿಷಯ ಬಾಧ್ಯತೆ ಆಗ ಬಾಧ್ಯತೆ ಸಾಕು ಸಂಜೆ ಮುಂದೆ ಬಾಯನೋ ಸಾಕು ಬಾಗನೋ ನಿಲ್ಲಿಸಿ ದೋತ ಬದಿಯನ್ನು ನಿಲ್ಲಿಸಿ ಕರುಣಾರಮಿ ಮಾಮನೆ ಬಂದ ಗೌರವಳೆ ಎತ್ತದ ಕುಲ್ಲೆ ಬಾಜರ ರೂಪಾಯ ನಿಕಲೆ ಪುರಿ ನಡೆ ಒಪ್ಪುದಿಲ್ಲಕ ಆ ವಿಷಯನೇ ಬಾತಿರುವರತ್ತೆ ಎಂದಾದ ತಪ್ಪ ಬ್ಯಾಂಕ್ ಇತ್ತೀಚಿನ ಶಿಕ್ಷತ್ತು ಆರ್ತಿ ತಪ್ಪುಡ್ದವರ ಎಂಕ್ಲೆ ಬಂದು ಸಂಸಾರಕ್ಕೆ ಇಂದ ಲೆಕ್ಕ ಮುಚ್ಚಿನ ಬಾಯಿ ఆయన మాత్రం తప్పు 5 జగన్ ಜೋಕ್ರಿ ಸಂತಾನ ಅವನ ಎಂಟ್ಲ ಕಾತೋದಿತ್ತಿಲ್ಲ ಎಂಟೆಲ್ಲ ಬಿರಾವ್ದು ಸಂತಾನ ಮಾಡ ಸಂತಾನ ಏನು பின்னர் மல்படாத பேல ஐந்து மல்த்தது கொறிஞ்சின திந்தது கொஞ்சம் ஆசீர்வாதம் மல்த்தது மரியாதை போப்படே பின்னி ಆಶೀರ್ವಾದ ಮಧ್ಯಾಹ್ನ ನನಗೆ ಇವತ್ತಿನ ಆರ್ದಾತನ ಮಂಡೆ ವೆಚ್ಚಲ್ಲ ನಿಮ್ಮ ಊರಿನದೇ ಉಪ್ಪುದಿ ಒಂದು ಬಾಡಿ ಕೆಪ್ತಾನೆ ಕರೆದ ಬಾಡಿ ವಾಯಕ್ಕೆ ಕೆರುವೆ ಎಚ್ಚಬುದರಿಕ ಹೇಮಲೆ ಹೇಮಲೆಲ ಕೇಮಲೆ ದಿಕ್ಕಿದಾನೆ ಹೇಮನ ಆತು ಪೊರ್ಲುದ ಪುದರ್ ಹೇಮಲೆ
ಎನ್ನ ಬಾರಿ ಮೋಕೆ ತಪ್ಪುತ್ತಾರ ಇನ್ನು ಕೂಡ ಇದೇ ಕೂತವಳ ಸರ್ ಅಂತ ಹಿರಿಯ ಅಂದ್ರೆ ಕಥೆಗಾರರು ದೊಂಕೋಡು ಹಾಕುನಿ ಎತ್ತು ನಿಖಿಲೆ ದೊಂಕುಲ್ಲ ಉಂಡತ್ತ ಪಾಪ ಹೋವಂತವಿಡ ನಾನು ಅದು ಬಿಟ್ಟು ಯಾರ ಮನೆ ತೊಳೆ ಕಾರ್ ದಿಯಾರ ಬಂದು ಕಾರ್ ದೀಪನ ಪಿಚ್ಚಿ ಮೂಲೆ ಅಲ್ಲ ಇಂಟರ್ನೆಟ್ ಅಡ್ಡಗಡ ಪುನಃ ತೋಜಿಲ್ಲ ತಿರುವೆ ಮಾತ ಮರಲೇ ಇದೀಗೆ ಇಂಚಿನ ಕೂಡ ಇಲ್ಲದಲ್ಲೇ ಮಂತು ನೀರ ಅಂದದ್ದು ಇದು ಇಲ್ಲದಲ್ಲೇ ಮಂತೋಟ ಏಪಲ್ಲ ಇಲ್ಲ ಕಳಿಕಾಯರಿಂದ ಇತ್ತು ನಾವು ಅಂದು ಒಂಜಿ ಪೊಣ್ಣು ಕೊಂಜು ಪಾಪದ ಆಯ್ತು ಸಮಾಧಾನ ಒಂಜಿ ಬೇಳೆ ಬೈಕು ಬರ್ತದೆ ಏಪಲಾತೆ ಜೋಕುಳಿ ಜನ್ನಗಳೆದ್ರು ಎಣ್ಣ ಮಗೆ ಇಂಚ ಅಂತ ಪನಿಯರ ಬಲ್ಲಿ ಸಮಾಧಾನ ಆಗ್ತದೆ ಹುಷಾರಿ ಜನ್ನಡ ಯಾನು ಭಯಂಕರ ಹುಷಾರುಲೆ ಯಾನು ಬೆನ್ನೋವು ಉಂಟು ಬಡ್ರೆ ಬಡ ಬಡ ಬದು ಶ್ರೀಮಂತ ಇಂಚಕ್ಕೆ ಎಲ್ಲ ಬಂಗಾರ ದೊಡ್ಡು ಏಪ ಪಾಪ ಬಡ ಉಡಿಪ್ನಾಡೆ ಅಣಿತ್ತೆ ಬಾರಿ ಪಾಯಸದ ಗಮ್ಮತ್ತು ಉಂಡುದು ಬರ್ತದೆ ಪನಿಯರ ಬಲ್ಲಿ ಅಕ್ಕಳ ಆಪುಂಡ ನಮ್ಮ ಎಡ್ಡೆ ಸಮಾಧಾನ ಮಲ್ಪಡು ಇದೇ ನಮ್ಮ ಮಾತಿಗೆ ನಮ್ಮ ಬಾಯಿ ಮುಚ್ಚಿದ ಸೀದವು ಕತ್ತೆಗೆ ಪ್ರಾಯ ಇಲ್ಲ ಆತನ ಇನ್ನು ಈತನ ಏರು ನೆಂಚ ಪಾತ್ರ ಬಂದು ಒಂದು ವ್ಯವಹಾರ ಜ್ಞಾನ ಬೇರೆ ಸಮಾಧಾನ ತಿಕ್ಕಿರ ನಟ್ಟು ಬುದ್ಧಿ ಅಂತ ಗಾಡಿ ಗಾಡಿ ಕಡಪ ನೋಡ್ಪು ಅಕ್ಕ ಇರು ಮಂಡೆ ಚಾಲ್ಪಚ್ಚಿ ಏನ ಇನ್ನು ವಿಚಾರಣೆ ಮಾಡ್ಕೊ ಇರು ಬರ್ತದೆ ಈ ವಿಚಾರಣೆ ಮಸ್ತ್ ಬೇರೆ ಬೇಜಾರು ಒಂದು ಬಾಲಿನ ದೇವರ ಅನುಗ್ರಹ ಮತ್ತು ಕುಕ್ಕಲಿನ ಪಾತ್ರನೆ ಏನಿರುತ್ತದೆ ಬಲ್ಲೆ ಚಿಂತಿಸುದೇ ಎನ್ನಯ ರಾಣಿ ಕಂಪೋಹರಸಲ ಪೊರೆಯುವ ಕೇಳೆ ಚಿರುತಿನ ಮನೆಪೂರ್ಣ ಕುಲದೇವರಡಿಗೆ ಅಂತಿಗ ಮನೆ ನಾವು ನಡೆಯುವ ನಾಳೆ ರಾಣಿ ರಾಣಿ ನಮ್ಮವರಿಯಕದಾದಲ್ಲ ಪಣ್ಣಯ್ಯ ನಮ್ಮ ಕುಳ್ಳೋದಿ ಆಂಡ ಉಕ್ಕೂರು ಪನ್ನೀರ ಬಲ್ಲಿ ಬಂದ್ಬಿಡಿಯಲ್ಲ ನಮ್ಮ ಅಪೇಕ್ಷೆ ಮಾಡ್ಬಿಡ ನಮ್ಮ ಮೂರ್ಖತನ ಒಂಜಿ ಪಾತ್ರೆ ವೆಚ್ಚ ಅಂಡೆದ ಬಾಯಿನ ಕಟ್ಟೊಡಿ ದೊಂಡೆದ ಬಾಯಿನ ಮನಸ್ಸದಲ್ಲೇ ಮದಿಗೆ ಬಂಡೊಂದಲ್ಲೇ ಅಕ್ಲ ಪಂಪೇರ ಅಕ್ಲ ಮೊದಲೇನಾಗ್ಲಿ ಅಕ್ಲ ಪಂಪೇರ ಬಂಡದ್ದು ಇಂಚ ಕಣ್ಣಲ್ಲಿ ತಾಯಿ ಇತ್ತ ಇಡೀ ನಕ್ಕ ಕಷ್ಟ ಬೈತೀನಿ ಅಂದು ಅಣ್ಣ ನಮ್ಮದಿ ಪುಣಂಚಿನ ದೇವೇರು ಉಳ್ಳೇರ್ತು ನನಗೆ ಏಪತ್ತುಗಳ ನಮ್ಮನ್ನು ಬಿಡುವಾರೆ ಒಂಜಿ ದಿನ ಕಣ್ಣು ಕೊಡವೇರು ನಮ್ಮ ಮಿತ್ರ ಅನುಗ್ರಹ ಮನ್ಪೇರು ಆ ಕಾಲನ್ನು ಕಾತೊಂದು ದೇವೇರು ನಿರೀಕ್ಷೆ ನಮ್ಮ ಕೊಡತಂದೆ ಆ ಇಲ್ಲಿ ಹೋಯ್ ನಮ್ಮ ಮಂಡೆ ವೆಚ್ಚ ಮಂತಂದ ನಮ್ಮ ಎನ್ನಿವೆ ಬೇಳೆ ಆಕಡ ಮನಗೆ ನಮ್ಮ ಸಂತೋಷದ ಸಾಧ್ಯವೂ ಉಂಡ ಅವೇನು ನಮ್ಮ ನಾಡಿದ ಬಂದಳು ನಿನ್ನ ಮನಸ್ಸಿನ ಸಮಾಧಾನ ಬೇರೆ ಮಾಡ್ತೇವೆ ನಮ್ಮ ಈರ್ವೆಲ್ಲ ಸೇರಿದು ನಮ್ಮವರ ದೇವಸ್ಥಾನ ಮುಟ್ಟ ಹೋಗಿ ಬರ ಕೈಗೊಂಡು ಬೇತೆ ಬೇತೆ ನಮ್ಮನೆದ ಸೇವೆ ದೇವಸ್ಥಾನ ದೇವರಿಗೆ ಮಾಡ್ತಿದ್ದಾಂಡ ಈ ಸತ್ಯ ಅನ್ಸತ್ತು ಹೊಸ ಒಂಜಿ ನಮ್ಮನೆದ ಸೇವೆ ಹೆಚ್ಚಿನ ಸೂರ್ಯ ದೇವರಿಗೆ ಅರ್ಘ್ಯ ಕೊಡ್ಪಡಂಚಿನ ಒಂಜಿ ಕ್ರಮ ಉಂಟು ಇನ್ನಿತ ದಿನ ನಮ್ಮ ಮೀದು ಸುಗಿರ್ಬೋದನ್ನದು ದೇವಸ್ಥಾನ ಮುಟ್ಟ ಬೋದು ಬರಕ ಅವರು ಸುಧಂಡ ಬರ ನಮ್ಮ ಅರಮನೆ ಇದೇ ಪ್ರದೇಶದಲ್ಲಿ ಪಡಂಚಲ ಒಂದು ಗುಡಿ ಬಹುಶಃ ಈ ಜಾಗೆಗೆ ನಮ್ಮ ಈತನೇಟ ಬರ್ತದೆ ನಿರ್ಜನವಾಯಿನ ಪ್ರದೇಶ ಪ್ರಶಾಂತವಾಯಿನ ಕ್ಷೇತ್ರ ಒಂಜಿ ಆನೆ ಮನಸ್ಸುದೆಲ್ಲ ಪಡ್ತಾನೆ ನಮ್ಮ ಈ ಸುದೆಟ್ಟ ಮೂಜಿ ಸತಿ ಮುರ್ಕೋಡು ಅಂಚನೆ ಬಾರದಿರಕ್ಕ ಬಂಗಾರ ಹಿಂಗಾರದ ಪಾಲನೆ ಬಾರದೇನೆ ದೇವರ ಸೂರ್ಯದೇವರ ಇನ್ನೆಲ್ಲ ಬರ್ತದೆ ಜೀವನ ಇದು ಅಂಚನೆ ದೇವರೆಡೆ ನಡ್ಕೊಂಡು ಅದರದ್ದು ಬಕ್ಕ ಸೂರ್ಯದೇವರೇ ನಮ್ಮ ಮುರ್ಕು
ಅಂಚನೆ ಆ ಬೇರೆ ನಮ್ಮ ಹಿರಿಯರ ಭಕ್ತಿಯನ್ನು ಮಲ್ಪುಗತ್ತಲಾಗಿ ಸ್ವಾಮಿ ದೇವರೇ ಹಿರೇ ಕಾಪಲೆ ದೇವರೇ ಯಾರು ನೀರು ಮುರ್ಕೋದು ಲಕ್ಕನ್ನೇ ತಡ ದಾಟನ ಪೂರ ದಾಟ ಒಂದು ಮೇಲ್ಬರಬೇಕಂತಂದ್ರೆ ಈ ನೀರಿನ ಮುಟ್ಕೋದಲ್ಲ ಇಂಚ ಮೇಲೇರಿ ಹೋಗಿ ದಾಯಿಗೆ ಬನ್ನಿಗೆ ನೀನು ಮುಖ್ಯನ ನಿಂತು ಬರ್ತದ ಬಂದಾಗ ಕಣ್ಣಿಗೆ ತೆಗೆದು ಮಂಜತ್ತ ಬಡಿ ಪಾಠ ಕಾಣು ಸೂರ್ಯ ದೇವರಿಗೆ ಅನುಗ್ರಹ ಮಂದಿರ ಕಾಣು ದೇವರೇ ಬಾಲೆ ನಿಂಗೆ ಸಂತಾನ ಕೊರ್ಪೆ ನಿಂಗೆ ಎಟ್ಟೆ ಹೊಡೆದು ಆ ದೇವರ ಅನುಗ್ರಹ ಮಾಡ್ತಾರೆ ಅಂದೆ ಅಪ್ಪ ದೇವರ ಅನುಗ್ರಹ ನಮ್ಮ ಮಿತ್ತ ಆಪುಟ ಬಂದ್ಬಿಡಕ್ಕೆ ಒವ್ವೆ ಅನುಮಾನ ಇಚ್ಚಿ ಮೀದಾಂಡತ್ತ ಭಕ್ತಿಯಡೋರ ಕುಳಿತೋರ ಇರ್ಬೋದು ದೇವರ ದರ್ಶನ ಮಾಡ್ತದೆ ಅಂಚನೆ ಅರಮನೆ ಸಾಧ್ಯ ಪಡೆದ ಸಂಭ್ರಮದೀಗೆ ಮುಂದೆ ಒಂದು ಪ್ರೇಮ ಸೂರ್ಯ ತೇಜವನು ಸೂರ್ಯ ತೇಜವನು ಹೊಂದಿಗ ಶಿಶುವಿಗೆ ಬೆಸರ ಕಾಲಿರಲು ವಿಶೇಷ ಶಿರದ ಪಾದಗಳು ಏನು ನೀಲ ಸತ್ತಿಗೆಯ ಸರಿ ಭುಜದ ಭಾಗಗಳು ನೀಲ ಸತ್ತಿಗೆಯ ಹೊರವೆಂದು ರಾಜದ ರೂಪವೀತ ಅರಿವು ಇತ್ತನು ನಾಮ ಬಾಮಲ್ಲ ಕುವವಾಯ ಬಾಮಲ್ಲ ಕುವವಾಯ ಶುಭ ಗಳಿಗೆಯಲ್ಲಿ ಅಂದದ ಶಿಶುವೊಂದ ಪಡೆದ ಸಂಭ್ರಮದಿ ಈ ಬಂಡಿನ ಬಾಂಧರಂತೆ ದೇವರು ಕೊರ್ನಗ ಕೈಯ ಒಂದೇ ಅಂಚಿನ ಒಂದು ಭಾಗ್ಯವು ನಮ್ಮ ಪಾಲ್ಗೆ ದೇವರ ಅನುಗ್ರಹ ಮಂತ ಮುಡಿಯರು ದೇವಸ್ಥಾನಕ್ಕೆ ಹೋಗ್ಬೋದು ಸೂರ್ಯ ದೇವರಿಗೆ ಆರೋಗ್ಯ ಕೊರದು ಬರ್ತನೇನೆ ಎನ್ನ ಪ್ರೀತಿದ ಪಡೆದಿ ಯಾರು ಬಂಗಿನಾಲಾಯಲು ಅಂದಪ್ಪ ಆ ಬಂಗಿನಾಲಾದಿ ಕೊಡ್ತಡು ಆಳಿಗೆ ಓವು ಮಾತ ಕಾರ್ಯಕ್ರಮ ಪುರ ಮಲ್ಪಡ ಅವೇನು ಪೂರ ನಿಷ್ಠೆಡು ಹತ್ತಿರ ಮಂತದಾಂಡು ಬಾರಿ ಪೊರ್ಲುಡು ನಮ್ಮ ಪಂಡಿತರನ್ನು ತೀಯಲ್ಲ ತೂತೇರಿ ಆರೋಗ್ಯದ ದೃಷ್ಟಿಯಿಂದ ಆಳ ತೊಂದರಾರ ಬನ್ನಿ ಬರ್ಮ ತಿಂಗಳು ಕರಿದ ಇನ್ನೇ ಬಾರಿ ಬರ್ಮದ ಬಾಳೆಗೆ ಅವಳ ಆನ ಬಾಳೆಗೆ ಜನ್ಮ ಕರಿಯಲತ್ತಯ್ಯ ಅಂದಪ್ಪ ವಾ ಸಡಗರ ವಾ ಸಂಭ್ರಮ ಬಾಳೆಗೆ ಜನ್ಮ ಕೊಡುವಂತ ವಿಚಾರ ನಮ್ಮ ಈ ಕಚ್ಚು ಕಡಲದ ಊರು ಪ್ರತಿ ಒಂದು ಇಲ್ಲಲ್ಲ ಬಾಳೆ ಬಿಟ್ಟಬೇಕಾದ ಹೋಯ್ತಿರ್ತದೆ ಖುಷಿ ಪಾತ ಇಲ್ಲಲ್ಲ ಸಂಭ್ರಮ ಆಚರಣೆ ಮಾಡ್ಕೊಂಡೇವಿ ಬಾಳೆ ಹುಟ್ಟುನಗ ಆ ಬಾಳೆನ ಕೆಲವೊಂದು ವಿಶೇಷತೆಯನ್ನು ನಮ್ಮ ತುಯ್ಯ ಅಂದನ್ನು ಆ ಬಾಳೆ ಎಂಚೆತ್ತಿನ ಬಲ್ಲಗೆ ಹೆಚ್ಚಿನ ವಿಶೇಷತೆ ತರೆ ತಬಾಗೋಡು ಏಳು ಸತ್ತಿಗೆ ಪೂಜ ತಬಾಗೋಡು ಮೂಜಿ ಸತ್ತಿಗೆ ಕೈತೆ ಕಡಗ ಕಾರಡು ಕಾರ ಕಡಗ ಬಲತ ಭುಜಟ್ಟು ಬಂಗಾರದ ಜನಿವಾರ ಎಡತ ಭುಜಟ್ಟು ಒಳ್ಳಿದ ಜನಿವಾರ ಹೆಚ್ಚಿನ ಒಂದು ಪ್ರಕಾಶ ಬಾಲೆದ ಸೂರ್ಯ ತೇಜೋಡು ಪುಟ್ಟುದು ನಂಚಿನ ಆ ಬಾಲೆ ಅಂದಪ್ಪ ಅಂಚಾದ ಆ ಬಾಳೆನ ಎಂಚಿನ ಕತ್ತಲಿದ ಜಾಗಿರೆ ಚೆಪ್ಪಡಂದಲ್ಲ ಆ ಬಾಳೆ ದೆರ್ತದ ತೋಜುನ ನಂಗೆ ಅದು ಒಂದು ವಿಶೇಷತ ಮೈತ ಪ್ರಕಾಶ ಅಂಚ ಉಂಡು ಬಂಗಾರ ಬಣ್ಣದ ಬಾಲೆ ಅನ್ನಂದೆ ಅಂತ ಆ ಬಾಳೆದ ವೈಶಿಷ್ಟ್ಯ ತೋದು ಅವಕ್ಕೆ ಸರಿಯಾದ ಒಂದು ಪುದರ್ನೆ ನಮ್ಮ ದಿಯ ಚೋಯ್ಸೆ ಮಗಳ ಪೂರಕ್ಕೇನಂಗ ಅದು ನಿಗಂಟ ಮಂತ್ರ ಪುದರ್ ಎಂಚ ಕೋಮಲ್ಲ ಕುಮಾರಿ ಎಟ್ಟೆ ಪುದರ್ ಮಾತ್ರ ಅನ್ನಂದ ದಯವಂಡ ಅರಸು ಕುಮಾರಿ ಐಟ್ಲ ಒಂದು ವಿಶೇಷತೆ ಇತ್ತನೇಕ ಬಾಮಲ್ಲ ಕುಮಾರಿ
ಕುಮಾರಿ ಬಿರ್ಸೆಮಾಗಿ ತಾಮಲ್ಲ ಕುಮಾರೇ ಪರಮ ಪದರಂದಿಯ ವರ್ಷ ಕರೆದು ಹೋಯ್ತುಂಡು ಬಾರದ ಬಳಪಣ ಪೊಳ್ಳುವ ಬಳಿಗೆನ ಪೋರದು ಇದೆ ತೂದು ಮನಸ್ಸು ಹಿಂಗಿದ್ದ ಬತ್ತೊಂದುಂಡು ಇದು ಬಾಳೆಹಣ್ಣು ತೂದು ಬಾಳೆಹಣ್ಣು ಪುಗಾರೊಂದೇ ಪುಳ್ಳುವರ ಚೂರು ಜವಾಬ್ದಾರಿ ತಾನೆ ಗೊತ್ತುಂಡ ಬಾಳೆ ಇತ್ತೆ ಹೋದು ಕಂಡೋಡು ಚೆಂಡು ಕೊಪ್ಪಡಂಚಿನ ಬಾಳೆ ಆದಿತ್ತಲ್ಲ ಆ ಬಾಳೆ ಎಂಕೆ ಇನಿತ್ತಲ್ಲ ನಮ್ಮ ತೊಡೆತ ಮಿತ್ತ ನಮ್ಮ ಕೈತ ಮಿತ್ತ ನಲಿಪುಣ ಬಾಳೆದಲ್ಲೇ ಕೊಡೆ ತೋಜು ನುಡಿಯ ತೋಜು ನಂದು ಖುಷಿ ಅಂದ ಆಡೆ ಈರೆಗೆ ಇನ್ನನೇ ನಂದು ಕರ್ತವ್ಯ ನಿಜ ನಮ್ಮ ಸಂತೋಷ ನಮ್ಮ ಮನ್ಕೊಡೆಯ ಕರ್ತವ್ಯ ವಿಮುಖ ರವಲ್ಲಿ ದಯಮಂಡೆಲ್ಲ ಊರ್ದ ಜನಕುಲು ಬಣಿಯರವಲ್ಲಿ ಅಂತ ಮದಿಮೇರು ಒಂಜಿ ಆಣ ಬಾಲೆ ಅಂಡ್ ಆ ಹಿಡಿದು ಬುಕ್ಕ ಅರಸುಲೇಕ ನಮ್ಮನೆ ನೆಪ್ಪಿಜ್ಜಿಂಡು ಅಪಗಂಡ ಇನ್ನಿತ್ತ ದಿನಟ್ಟು ನಮ್ಮ ಮನ್ಕೊಡೆಯ ಬೇಲೆದಾನೆ ಇಡೀ ಪಂಚಾಯಿತಿ ಕಟ್ಟೆಡಿ ನ್ಯಾಯ ತೀರ್ಮಾನತೆ ಕಾಲ ಇನಿ ಬೊಕ ಸುತ್ತಮುತ್ತ 7 ಗ್ರಾಮದ ಮತ ಗುರ್ಕಾರ್ನಗಳು ಬರ್ತೀರಿ ಹೆಚ್ಚಿನ ನ್ಯಾಯ ಅನ್ಯಾಯದ ವಿಮರ್ಶೆ ಹಾಕೊಂಡು ಸರಿ ತಪ್ಪು ವಿಚಾರಣೆ ಮಾಡ್ತದೆ ಐನಾಕ್ಳು ವಾದ ಪ್ರತಿವಾದ ಕೊಡ್ತೇನೆ ಈ ಆಲೋಚನೆ ಮಾಡ್ತದೆ ಸರಿಯಾದ ನ್ಯಾಯವನ್ನು ತೆರ್ತದ ನ್ಯಾಯ ಹೊರಪಿನ ನ್ಯಾಯಾಧೀಶ ಹತ್ತದ ನಡತನಗಳಿಗೆ ನ್ಯಾಯ ತೀರ್ಮಾನ ಕೊರಳೇನ ಯಾನೇ ಹೊರತುಗ ಸರಿಯಾದ ಬೋವಂದೆ ನ್ಯಾಯಗೂ ವಿಮುಖಾದ ನಡತನಾಡ ಎಲ್ಲದರಿಗೆ ಮೇಯಾದ ನ್ಯಾಯಕ್ಕೆ ಕೊರುವೆ ಮಾಡ್ಬಿಡ ಅಪಕೀರ್ತಿ ಬರುವ ಅಂಚಾದ ತಡ ಮಾಡ್ಬಿಡ ಸರಿಯಾದ ಕೂಟದ ಕಳೆಯನ್ನು ನಮ್ಮ ಆಯ್ನಕ್ಕೆ ಬೇಗ ಸೇರುಂಡು ನ್ಯಾಯ ಮಂಚಾದಿದ್ದಾರೆ ವಿಷಯ ಮಾತ್ರ ಕುಶಾಲ ನಮ್ಮ ಜಾತ್ರೆಗೆ ಹೋಗ್ಬಿಡಿ ಈಗಿನ ಪೇಂಟಿಗೆ ಹೋಗ್ಬಿಡಿ ದೇವಸ್ಥಾನಕ್ಕೂ ಪೂಜೆ ಕಟ್ಟಾರ ಮುಗಿದಿತ್ತು ಎಂಕ್ಲ ಕೂಟದ ಕಾಲಕ್ಕೆ ಪಂಚಾಯತಿಗೆ ತೀರ್ಮಾನ ಮಾಡ್ಬೇಕು ಹೋಗ್ಬಿಡಿ ವೈತೊಂದು ಹೋಗ್ಬಿಡ ಜಾಗೆ ಹೋಗ್ಬಿಡುತ್ತೆ ಅದೇ ಮುಂಜಿನಗಳು ಬರೆಯರೆಚ್ಚಿ ಮುಂಜಿನಗಳು ಬರೋಲಿ ಎಂಚ ಬರೋಲಿ ಅವಳು ಪ್ರೇಕ್ಷಕರ ಅದು ಬರೋಲಿ 5 ಬುಕ್ಕ ನ್ಯಾಯದಾಲ ಕೇಂದ್ರ ಇತ್ತನ ಬರೋಲಿ ಮುಳ್ಳು ಪಂಚಾಯತಿ ಕಟ್ಟಡ ಆಂಜನಗಳು ಕುಳ್ಳುನಾಗ ಈರೇನೆಂಗ್ಲೆಗಾಲ ತಗೋದು ಬೇರೆ ಮನೆಯರ ನೆನ್ನ ಮುಡಿಯತ್ತಿ ನಾಲ್ಕೊಂತಲ್ಲಿ 7 ಗ್ರಾಮದ ಮುಖಂಡರುಗಳ ಕಟ್ಟಡಗಳು ದಿಪ್ಪೆ ಅಗ್ನ ಜೊತೆಗೆ ಮಧ್ಯದ ಜಾಗಡಿ ಯಾನುಗಳು ದಿಪ್ಪೆ ನೀನು ಎತ್ತಕೊಂಡು ಎನ್ನ ಜಾಗಡಿ ನೀನು ಆ ಜಾಗಡಿ ನೀನು ಸಾರ್ವಜನಿಕರು ಕುಳ್ಳುನ ಜಾಗಡಿ ಎನ್ನ ಬಿಡಿದ್ದೀನಿ ದಾನ ಅಲ್ಲಿ ಬಿತ್ತುಕೊಳ್ತೇವೆ ಯಜಮಾನ್ರೆ ಅವು ಆರು ಬಿಡಿದ್ದು ಕುಳ್ಕೊಳ್ತೇವೆ ನನಗೆ ವಿಚಾರ ಪಂಚಾಯತ್ ಕಟ್ಟೆಗೆ ಹೋಗ್ಬೇರಾ ಒಂದಿನ ಏನೋ ಅದನ್ನ ಬರ ಮಸಳು ಪೋರೆ ಆಯ್ತಪ್ಪ ಅಲ್ಪ ತೀರ್ಮಾನ ಮಾಡ್ಕೊಡುತ್ತಾಂಡ ತೀರ್ಕೊಂಡು ಉಜಿರಳೆ ಎರಡನೇ ಪಂಡೇರಿ ಎಂಚೋನು ಎಂಕ ತಿರಿ ಹೊಡ್ಚ ಐರತ್ತು ಪಂಡನೆ ಎಂಗರ್ತ ಅವನ ಯಾವಂತು ಹೊಡ್ಚ ಈ ವಿಷಯ ಅಂದಣ್ಣ ದಯವಿಟ್ಟು ಇದು ಏಪಲ ಆರಾಮಡಿ ಪೂಜಾರ ನಮ್ಮದಲ್ಲ ಅಂಚಿಂಚಿ ಬೋಡವ ಮೂಲಿಯರಲ್ಲ ದಾಣೆ ಎಲ್ಲ ಒಂಜಿ ಬರ್ತದೆ ಆ ಅಪ್ಪ ಎಂಕ್ಲೆ ಒಂಜಿ ನ್ಯಾಯ ಕೊರೋಡು ಇಂಚ ಆಂಡ್ ಕಂಡಾಗ ಬೇರೆ ನ್ಯಾಯ ಕೊರೋಡು ಕೊಡ್ಚ ವಾನ ಅವನಿಗೆ ಯಾನ್ ನ್ಯಾಯ ಕೊರ್ಪೆದ ಆಲೆ ಗೊತ್ತು ಬೋಡ ಒಂಚೂರು ತೆರಿ ಹೊಡ್ಚ ಚಪಾತಿಯರ್ವೆ ಎಂತ ನ್ಯಾಯ ತೀರ್ಮಾನ ಮಾಡ್ಬೇಕು ಅವೇನು ತೂತು ತೆರಿಯನ್ನೇ ಮಾಡೋದು ಆ ಕಟ್ಟೆಗೆ ಈ ಬರ್ತದೆ ಬಿದ್ದಾಡ್ನಿ ಎಂತ ಕುಸುಮಾಕಾರ ಅತ್ತ ಲೆತ್ತ ಒಪ್ಪಣೆ ಅಂತೆ ಇತ ಬಾಲೆ ಗೊಪ್ಪಣ ಬ್ರೈರಿ ಆಯಾವ್ರು ಚೆಂಡು ಗೊಪ್ಪುದ ತನ್ನ ಕಂಡೋಡು ತಾನೆಲ್ಲ ಊಂದು ಎನ್ನ ಜೋಕೊಂಡಟ್ಟು ಗೊಪ್ಪುದು ಬಡಾನಗ ಮೂಳು ಕತ್ತಡ ಒಂಜಿ ಬೇರೆ ಅನುಪ ಹೊರನೇರು ಇದು ಯಾನ್ಲೆತ್ತಿ ಯಾನಲ್ಲೆತ್ತನೆ ಯಾನಲ್ಲ ತಗೊಂಡ್ವೆ ಈಗ ಅಂಚೆ ಬೆಲ್ಲ ಇರ್ತಾರೆ ಬೊಕಾಯಂತೆ ಉಪ್ಪತ್ರಲ ಜೋಕ್ಲಾಟಿಗಂತ ಹೆಚ್ಚದ ಬಾಲೆ ಹೌದಲ್ಲ ಜೋಕ್ಲಾಟಿಗೆ ಕಂಚನೆ ಜೋಕಡು ಅಂತ ಮುಳೆ ಊಪುರ ಇತ್ತಿಂದ ಬೊಪ್ಪೆ ಅಂಚಿ ಇಂಚಿ ಗೊಪ್ಪು ಪುರ ಇತ್ತಿಂದ ಎಲ್ಲ ಜೋಕ್ಳು ಮಲ್ಪನ ಅವಸ್ಥೆ ಇತ್ತು ಅಂಚ ಅಪಗಡ ಇಂತ ಬಾಳೆ ಬಂದು ವ್ಯವಸ್ಥೆ ಐತೆ ಮಂಡೆ ತಗೊಂಡು ಕೊಡ್ಸಿ ಹೆಚ್ಚಾಗಿ ಎಲ್ಲೊಟ್ಟಿಗೆ ಕಡಿಮೆ ಆಕಳು ಸಂಗಡಿ ಹೇಳ್ಕೊಳ್ಳೋದು ಎನ್ನ ಮುಡಿದ್ದೆಲ್ಲೇನ ಕತೆ ಇದು ವಿಷಯ ಗೊತ್ತುಂಟ ಕೊಂಚಂದಿಯ ಮೋನಿರ್ತುಂಡಂತ ನಿನ್ನ ಬುಡಗಿ ಬಂದ ಆಗ ಬಾರಿ ಇಷ್ಟ ಅವ್ವಂಚನೆ ಸಿದ್ದಪ್ಪನ ಮೋಕೆ ಹೆಚ್ಚ ಯಾನವರ ಮಟ್ಟೆಂದು ಕೊಳ್ಳದ ಆಗ ಬಾಯಿಗಳು ಹೆಂಗೆ ಕೊಂಚ ಆಸೆ ಯಾನ್ಲೆ ಪುಡಿ ಯಾನು ಸಿದ್ದಪ್ಪನ
ಲೋಕನ ಆಟ ಹಚ್ಚನೆ ಲೋಕಲಿಗೆ ಬಂಡಲ ಸ್ಥಾಪನೆ ಅವನ ಚಂದ್ರ ಎಂಚಲ್ಲ ಪೇರ ಅಪ್ಪೆ ಕೊಲವು ಮೂಲ ಪಂಪುಡಿ ಬಾರಿ ಕಪ್ಪಿ ಅಂಡ್ ಇದು ಕೇಳಿ ನಮ್ಮ ಇಜ್ಜಿನ ಮುಂದೆ ಐಟ್ಲಾ ಬುಡೆಜ್ಜಿ ಪನ್ನೇನು ಕೊಂಚ ಆಸೆ ಉಂಟು ಕಂಡ ಇನ್ನು ತಂಡನೆ ಆಯ್ನೇನೇ ನಡಪ್ಪ ಅದು ಕೊರೋಣ ಆಯ್ನ ಕರ್ತವೆ ಅಂತ ಮಂಚ ಅದು ಬರ ನಿಗಳು ಸಾಲದೆ ನಿಗಳು ಗಾಡಿ ಬಿರಬುಳ್ಳಿ ಯಾನು ಇದು ಗಾಡಿ ಅಂತೇವೆ ಹೌದಾಯಿ ಗೊತ್ತಲಿ ಇಕ್ಕಲೊಂಜಿಯಾಗಿ ಗಿರ ಕೊಳ್ಳು ಅವನಿಗೆ ಸಾಧಾರಣ ಆಡಿದ ಒಂಜಿ ಬೇಕಿನಿ ಬರು ಸುರುತ್ತ ಮದಿಮೆದಾಗಿದ ಅವು ಇನಿ ಬರು ಸಾಯ್ ಹೆಚ್ಚಿನ ಮಂಡ್ಯದ ಬಳಿ ಕುಡಿದ ಗೊತ್ತಾಗ ಊರು ಉತ್ತರದೆ ಗೊತ್ತಾಗ ಓ ಬೋರ್ಚ ಅವ್ವ ಓ ಬೋಡ ಅವ ಇದು ದಾದ ಕತೆ ನಮ್ಮ ಕುಟ್ಟಿನ ಬೊಟ್ಟು ಸಗಿಚ್ಚ ಜಾತಕ ಸರಿ ನಮ್ಮ ಗ್ರಾಚಾರ ನಮ್ಮ ಎಣ್ಣೆ ತಿಂಚ ಎಂಚ ಏ ಜೋಕ್ಲೆ ಯಾರ ಬಳಿ ಬಲ್ಲಿ ಆತ ಒಂಜಿ ಬಾಳೆ ಮದುವೆನ ಯಾರ ಬಲ್ಲಿ ನಿಂತು ಮಗ ಮದುವೆ ಹಣ್ಣು ಒಂಜಿ ಬಾಳೆ ಮಗ ಏತು ವರ್ಷ ಆಯ್ತು 7 ವರ್ಷ 7 ವರ್ಷ ಹೊರತು 14 ವರ್ಷದ ಒಳ್ಳೆ ಇಷ್ಟ ಒಳ್ಳೆ ಕುಡ್ಕಂಡ ಒಳ್ಳೆ ಅಣ್ಣ ನನ್ನ ಕೈಲಿ ಕೂಡ ಕರ್ಕೊಂಡು ನಂಗೆ ವಿಷಯ ಗೊತ್ತುಂಟು ನಮ್ಮ ಇಟ್ಟು ದಾದ ಮಾಡ್ಬೋದು ಅಲ್ಪ ಏರ್ಲಿಕ್ಕೆ ನೋಡಬಹುದು ಇವರಿಗೆ ಎಷ್ಟೇ ಗೊತ್ತು ಅನ್ನೊಂದು ಜೋಕ್ಲೆ ಗೊಬ್ಬರ ಆಸೆವು ಚೆಂಡು ಆತ ಈ ಚೆಂಡಿನ ಬತ್ತೊಂದು ನಮ್ಮ ಆಯನಾಡಿಗೆ ಗೊಬ್ಬರ ಓಯ್ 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 ಓಯ್
ಎಟ್ಟೆ ಅಪ್ಪೆಮ್ಮಗೆ ಎಟ್ಟೆ ಮಗ್ಯಾದಿ ಪುಟ್ಟುಂಡ ಪೂರ್ವ ಜನ್ಮದ ವಿಶೇಷದಲ್ಲೇ ಬೋಳಿಗೆ ಯಾನಂತೂ ಭಾಗ್ಯವಂತೆ ಬಂದಳ ತಪ್ಪಾವಂತ ಈ ಕಂಚಗಡಗಿನ ಆರಮೇಲ್ತ ಅರಸರು ಏಕ ಸಾಲಿ ಆರ್ನ ಮೋಕಿದ ಮಗೆಯ ಮಾಮಲ್ಲ ಕುಮಾರೇ ಬಡದ ಎಣ್ಣಪ್ಪ ಯಾನು ಬತ್ತಿನ ಬಿತ್ತಿಗೆ ಮಾಂದರ ಮೋಡಿನ ತಿರಿಕೆ ಬಾರೆ ಬತ್ತೆ ಎಂದು ಬಾಂದರಿಗಳ ಖುಷಿ ದಾಯಿ ಪಂಡ ಎಣ್ಣ ಅಪ್ಪೆ ಮಗ ಮದುವೆದ ಅವೇತು ವರ್ಷ ಅಂದಲ್ಲ ಜೋಕಳಿ ಚಿತ್ತೆ ಅಕೇರಿಗೆ ಸೂರ್ಯನಾರಾಯಣ ದೇವರಿಗೆ ಅರ್ಜುನ್ ಕರಿಯರಿಗೆ ಐದಕ ಪುಟ್ಟಿನ ಯಾನದ ಬಳನಿತ್ತೆ ಪರಕಿನ ಪುಟ್ಟಿನ ಜನ ಬಾಲೆ ಅಂಚಂದು ಮಾಂದರಿಗಳ ಮೋಕ್ಷ ಮಾಂದರ ಪುಟ್ಟದಕ್ಕೆ ಎಲ್ಲ ಪುಟ್ಟಚ್ಚಿ ಯಾನು ಪುಟ್ಟನೇ ನನ್ನ ವಿಶೇಷ ನಿಟ್ಟಿಗೆ ಕೈಟ್ಲ ಕಾಲದ ಕಡಗಡೆ ತಳತ ಮರ್ಕಿಡು ಬಂಗಾರದ ಜಡಿವಾರ ಎರತ ಮರ್ಕಿಲಿಡು ಕೊಲ್ಲಿದ ಜಡಿವಾರ ಮತ್ತೆ ಎಲ್ಲ ಶರೀರನು ದಾಜನೊಂದು ಪ್ರಕಾಶದೆ ಕತ್ತಲು ನಿತ್ತನಲ್ಲ ಯಾನು ಬಾರಿ ಬರು ಮಾತುಗಳು ತೋಜಿರುತ್ತೆ ಸುಲೆ ಮಾತೆಲ್ಲ ಕತ್ತಲಿದ್ದೆ ತೋಜುವೇರ ಯಾನಂಚತ್ತು ಮಾಂದರಿಗಳ ತೋಜಿರುತ್ತೆ ಅಂಚ ಎಲ್ಲವಿತ್ತು ಮಾಂದರಿಗಳ ಮೋಕ್ಷ ಅಣ್ಣ ಈತ ಜಿರಟ್ಟು ಇಲ್ಲಡು ಏರ್ಲಿ ಅಪ್ಪಾಜಿ ಗುಡ್ಡದ ಕಲಕ ಬರ್ತೀನಿ ಆರು ಬೋಪಿನ ತೂದು ನಮ್ಮಲ್ಲಿ ಎಲ್ಲ ಬರ್ಪೆ ಮಾಡಿದ್ದು ಆರೊಟ್ಟಿಗೆ ಬರ್ತೀನಿ ಸಿದ್ಧಪ್ಪೆ ಬಿಡ್ಲೇರು ಆರು ಅದಕ್ಕೆ ಬೇಲೆ ಬಂತು ಅಂಚಂದು ಬೇತೆ ಇರ್ಲಿಕ್ಕ್ಯಾರ ಅಜ್ಜೆ ತಗೊಳಕ್ಕ್ಯಾರ ಉಳ್ಳೇರು ದಾರ ಪ್ರಯೋಜನಕ್ಕೆ ಒಂಜಿ ಕೆಳಗೆ ನಿಲ್ಲದೆ ಪೂಜೆ ಓಣಿಗೆ ಗೋಪೆರ ಎಂಚಿನ ಮಲ್ಪೆರ ಏತು ಗೊತ್ತು ಬರ್ಪೆರ ಒಂಜಿನ ಗೊತ್ತಾವ ಅಂಚಲ್ಲಿ ಇತ್ತಿಲ್ಲ ಇರಲಿ ಇಲ್ಲೂ ಖಾಲಿ ನಾನು ಬರೀ ಅಂಜು ಬಾರಿ ಬೇಜಾರ ಅಜ್ಜನ ಓಡಿ ಬಂದು ಅಜ್ಜರೇ ಈಗ ದೂರ ಕೂತಿದ್ದು ಅಂದ ನಿಗಲೇ ತೂವಲ್ಲಿ ಯಾರು ಏದು ನಿನಗೆ ಪೋತ ನಿಗಲು ವಾಪಡ್ತು ಓಣಿ ಇಪ್ಪರೊಂದು ಪಣ್ಣಿಯಾರ ನಿಗಲು ಪೋಣಗ ಬಣ್ಣದ ಪೋಪಿನಿ ಅಲ್ಲ ನಿಗಲು ನಾನು ಏಕಿಸಿ ಅದ ಐಕ್ಯ ಊರ್ದಾಕಲಂತ ಬಂದ್ಬಿಡಿ ಅక్కడ ಜನ ಸರಿ ಅక్కడ ತಿರ್ಕುಲು ಅಂದ್ರೆ ನಿಗ ತಿರ್ಕೊಂಡು ಇಪ್ಪನಿಗೆ ತಿರ್ಕೊಂಡಿ ಬೇಳೆ ಉಂಟು ಮಂತ್ಕೊಂಡೆ ಉಂಟು ಅಪ್ಪನ ಅಂಚಿಂಚಿ ತಿರ್ಕೊಂಡಿ ಜನಕ್ಕೂ ಮಾತ್ರ ಎಂಟು ಒಳ್ಳೆಯ ತೂವಚ್ಚ ಅಂಚಲ್ಲಿ ಅಂಚನೆ ಬಿಡುದು ಅಕ್ಕಳು ಮೇರ್ಲಜ್ಜರು ಏರಿದ್ದಂತ ಅಪ್ಪನ ಕೊಡ್ತಿ ಬಾಳೆ ಓ ದಾದಾಜ್ಜರೆ ಈ ಮೀನು ಎಂಜುಲ್ಲ ಅಂದು ಎಕ್ಲೆನ ಪುಳ್ಳಿ ಹೊಂಡ ಬಾಯಿ ಎಂಚ ಉಳ್ಳೆ ಎಂಜುಲ್ಲ ಬನ್ನಿಗೆ ಬುಡ್ತೀರ ಅದು ಕೂಕುರ್ತಾರೆ ಎಂಜಿರೆ ಎಲ್ಲ ಅರಸು ಬಗ್ಗೆ ಗೊತ್ತುಂದತ್ತ ಅಂಜ ಅನ್ಪುನೇರು ಬುಡ್ತಿನ ಅದು ಅದು ಬಾಲೆತ್ತ ನಿಗಲು ಎಲ್ಲ ಅಜ್ಜನ ಅತ್ತಿ ನಿಗಲು ಇಂಚ ಮತ್ತೆ ತಿರ್ಕುಳಿದ ಅಜ್ಜಿ ಊಟದ ಪೂರ ಬಂದ್ಬಿಡಿ ಅಕ್ಲಿ ಜಾಲ ಬೇಲೆ ಮಂತ್ಲಿಜ್ಜಿ ಕಟ್ಟೆ ತಿನ್ಕುಳು ಧರ್ಮಗೆ ಎಲ್ಲ ತಿಕ್ಕಿಂಡ ಮಗ ತಿರ್ಕುನಿ ಈ ಅವರ ಬಲ್ಪುಗೆ ನೋಡ್ಕೊಂಡಲ್ಲ ಏತು ಜನ ಹೊಕ್ಕಳಕ್ಕೆ ತಿನ್ಕೊಂಡು ಉಳ್ಳೇರು ಗೊತ್ತಿಲ್ಲ ಬಾಕಿದ ಕಡೆ ತಿಳ್ಕೊಂಡ ಅವರು ನಿಕ್ಕಲು ಎಂಕ್ಲಿ ಇಲ್ಲ ನಿತ್ತನಕ್ಕೆ ಒಂದು ಗುತ್ತದ ಇಲ್ಲ ಒಂದು ಮರ್ಯಾದೆ ಬಂದು ಉಂಟು ಮರ್ಯಾದೆ ಇಪ್ಪನಾಗ ನಾವು ಮರ್ಯಾದೆ ಪಡೆಯ ನೋಡಿ ಗೊತ್ತಲ್ಲ ಅರಸು ಮಗಿಯ ಒಂದು ಅರಸು ಇಲ್ಲ ಬಾಮಲ್ಲ ಕುಮಾರಿ ಏ ಹೇಗೆ ಕಾರಿ ಕುಮಾರ ನಿಂತ ಪೂರ ಮನೋಹರ ಕುಮಾರ ಹಾಕಿ ನಾನು ಬಾಮಲ್ಲ ಕುಮಾರಿ ಬಾಬಣ್ಣ ಕುಮಾರಿ ಏ ಬಾಬಾ ಬನ್ನಿ ಬಾಮಲ್ಲ ಕುಮಾರಿ ಅಂದು ತುಲಿಗೆ ನಾನು ಏತಿ ಜವಾನಿ ಎತ್ತಿ ಪರಪ್ಪಿ ತಲೆ ಕಪ್ಪು ನೀರು ಮುರೇ ನೆಂಚಿದ್ದು ಕಪ್ಪುದ ಬಣ್ಣ ಬಾರ್ದು ನೀರು ಪನೊಟ್ಟಿ ಅವಳಾದಿ ಜಾಬ್ ನೀರು ಗೊರ್ಲಪುರ ಬಾರಿ ಗೊರ್ಲು ಮಂದೊಂದು ಗೋಬರ್ ಜವಣಿ ಅಂತ ಜೋಡು ಬಳ್ಳಿದ್ದು ಪ್ರಾಯದ ರೆಟ್ಟೆ ಇಚ್ಚಿ ಜೋಕಲ್ ಒಬ್ಬನ ಎಂಚಾಗಿದ್ದಿಲ್ಲ ಎಲ್ಲೇ ಜೋಕಲ್ ಒಬ್ಬ ಇಲ್ಲ ಆನೆ ಬೋಪಿಲ್ಲ ಪ್ರಾಯದಾಗ ಒಬ್ಬನ ಎಂಚಾಗಿದ್ದಿಲ್ಲ ಅದು ನಮ್ಮೆಲ್ಲನೇ ಅವಾಗ ಜೋಕಲೆಲ್ಲ ಪ್ರಾಯದಾಗಲಿಲ್ಲ ಓ ನರಪ್ರೇಟ್ ಬೆಲ್ಲ ಒಬ್ಬನ ತಾಲೆ ವ್ಯತ್ಯಾಸ ನಡು ಪ್ರಾಯದಾಗಲಿ ನಡು ಪ್ರಜೆ ಪೀಸ ಹೋಗ್ತೀರಿ ಅಪ್ಪಾಜಿ ನೆಜ್ಜಿ ನಮ್ಮಲ್ಲ ಇಜ್ಜಿರು ಅಗಲು ಕೂಟದ ಕಲಕ ಬೋತೀರಂದು ಬೇಜಾರಾರ ಬಳ್ಳಿ ಬದ್ರೆ ನಿಕ್ಲಿ ಎಲ್ಲ ಒಟ್ಟಿಗೆ ಪುಡಿತೀರಿ ನಿಕ್ಲಿ ಎಲ್ಲೊಟ್ಟಿಗೆ ಜನಗಳು ಬೋಡಪ್ಪ ಎದ್ದು ಬರ್ತಲ್ಲ ಒಬ್ಬದಲ್ಲ ನೀ ಪಡ್ತು ಈ ಪಡ್ತಿಗೆ ಏರ್ಲಿಕ್ಕಿರಿ ಈ ಪಡ್ತು ನಿಕ್ಲು ಬೋಡು ಇಂಚಿರ
ಏರು ನಮ್ಮ ಏನೊಟ್ಟಿಗೆ ನಿಖಿಲೊಟ್ಟಿಗೆ ಅಲ್ಲಿ ಗೊಬ್ಬರು ದಾತ ಹೋಗ್ತಾರೆ ಯಾರು ಎಲ್ಲಿಯ ಬಾಲೆ ಯಾರು ಗೊಬ್ಬರು ಏನೊಟ್ಟಿಗೆ ಎನ್ನ ಪ್ರಾಯದ ಎಲ್ಲ ಜೋಕಲ್ ಬರ್ತೇನೆ ಅಕ್ಕಿನೊಟ್ಟಿಗೆ ಗೊಬ್ಬರಿ ನಿಖಿಲೊಟ್ಟಿ ಬರಬೇನೊಟ್ಟಿಗೆ ಹೋಗ್ಬಿಟ್ಟು ಅಭ್ಯಾಸ ಉಂಟು ಆಟ ಧೂಪನಗರ ದಾದ ಬಂತೀರಿ ಗೊಬ್ಬರಿ ಎಲ್ಲ ತಿಕ್ಕಿದ ಪರಬ್ಬೆರಡು ಗೊಬ್ಬರು ರೀತಿ ತಿಳಿಪೇರೆ ತಾಗಿ ಕೊಟ್ಟುದು ಪುಳ್ಳಿನ ಕೇಸು ಮೋಕೆ ಮನಸ್ಸು ಬೇಜಾರಾಗಲಿ ಗೊಬ್ಬ ಒಂದು ಉಳ್ಳೇರಿ ಇದು ಗೊಬ್ಬರ ಗೊಬ್ಬರ ಹೆಚ್ಚಿನ ಗೊಬ್ಬು ಗೊಬ್ಬಿನಿ ಹುಟ್ಟಿದಣ್ಣ ಕಪ್ಪು ಕಣ ಹುಟ್ಟಿದನ್ನೇ ಅವ ಯಾರು ಐಕ ತಯಾರಿಲ್ಲ ನಮ್ಮ ಮೂಜಿ ಜನ ಅಣ್ಣ ಅಲ್ಲ నాకు ಮೂಜಿ ಚೆಂಡ ಹೊಟ್ಟೆ ಗೊಬ್ಬರೆ ಮೂಜಿನ ಮೂಜಿನ ಹೊಟ್ಟೆ ಒಂಜೆ ಚೆಂಡು ಮೂಜಿನ ಗೊಬ್ಬರ ಅಂದ ಕೊಂಡು ಚೆಂಡು ಅವಳಿದ್ರೆ ಗುರಾಡದ ಗೊಬ್ಬರ ಮೂಲೆತ್ತಾ ಇತ್ತ ಗೊಬ್ಬರ ಕಂಡಿನಿ ನಿಗ್ಲತ್ತ ಓದಿ ನಿಗ್ಲ ಚೆಂದುಕೊಂಡ ಯಾರು ಬರುತ್ತೋಡು ನಿಖಿಲು ಬರುತ್ತಾರೆ ಇಂತ ಬೇಕಿಲ್ಲ ಬರ ಬಟ್ಟದೋಡು ಯಾರು ಯಾರು ಗುಂಡಿ ಜತ ಅಭ್ಯಾಸ ಗುಂಡಿ ಜತ ಎಂಟು ಹೋಗಿನಿ ಆಯ್ತು ಬದ ನೋಡು ಕಟ್ಟು ಯಾರು ನಿಖಿಲ ಪುಡಿಯಲ್ಲ ಬನ್ನಿ ಗಟ್ಟಿ ಬದ ನೋಡು ಗುಂಡಿ ಜತ ಅಭ್ಯಾಸ ಕಟ್ಟು ಬದಲ್ಲಿ ನೀಲ ಬದಲು ಹಂಚಲ್ಲ ನಮ್ಮ ಮೇಲೆ ನಮ್ಮಲ್ಲೊಂದು ಕಲ್ಲುಂಡು ಕಲ್ಲಿನ ಏರೆಗಳು ಗೊತ್ತಾರೆ ಆಯಾ ಉಳ್ಳೆ ಉಂಟೋಡು ಸೈಜೋಡ
ಇದು ಸರಿ ಉಂಟು ಈ ಜಾಗ ಮಂಜೆ ಕಾಲಾಡಿದಕ್ಕೆ ಕಾಪುರ ನಮ್ಮ